ܕܐܘܡܬܢ ܐܬܘܪܝܬܐ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܒܚܕܝܐ ܝܘܚ ܒܬ ܦܩܚ ܥܡܘܟܘܢ ܚܕܐ ܓܗܐ ܐܚܪܬܐ ܓܘ ܕܐܗܐ ܚܘܪܙܐ ܣܘܕܐ ܓܠܝܐ، ܩܐ ܡܝܩܪܘܬܘܟܘܢ ܕܐܬܐ ܩܐ ܫܒܘܥܝܬ ܡܢ ܩܢܛܪܘܢ ܣܦܪܝܘܬܐ ܕܒܝܬ ܢܗܪܝܢ ܓܘ ܡܕܝܢܬܐ ܫܦܝܪܬܐ ܕSceres, California, USA. ܡܚܠܝܬܐ ܩܐ ܚܕܟܡܐ ܫܒ̈ܬܐ ܠܐ ܝܘܢ ܗܘܐ ܡܨܝܢܐ ܕܦܠܛܢ ܗܘܐ ܠܚܘܪܙܝ، ܐܝܢܐ ܐܕܝܘܡ ܩܡ ܗܘܝ ܠܝ ܥܕܢܐ ܡܛܢ ܗܘܐ ܠܗܘܪܐ ܕܚܘܪܙܝ. ܐܕܝܘܡ ܐܝܬܠܢ ܚܕ ܗܓܬ ܦܪܝܫܐ ܩܐ ܡܝܩܪܘܬܘܟܘܢ ܪܒܐ ܐܢܢܩܝܬܐ ܝܠܗ. ܘܒܥܝܚ ܐܝܟ ܕܗܡܫܐ ܡܘܕܟܪܚ ܩܐ ܡܝܩܪܘܬܘܟܘܢ، ܐܗܐ ܚܘܪܙܐ ܝܠܗ ܚܕ ܣܘܕܐ ܦܬܝܚܐ، ܝܥܢܝ ܚܕ open dialogue ܒܝܠ ܪܩܝܐ ܕܐܬܘܪ ܘܒܢܝ̈ ܥܡܢ ܐܫܘܪܝܐ ܓܘ ܟܠܗ ܬܒܝܠ ܕܓܫܘܩܐ ܥܠܢ. ܒܥܝܚ ܬܚܡܢܝܬܘܟܘܢ ܫܡܥܚ ܠܗܘܢ ܘܨܪܦܚ ܠܗܘܢ ܘܥܒܕܚ ܚܘܓܝܐ ܠܕܐܗܐ ܗܓܬ ܕܐܕܝܘܡ ܪܒܐ ܪܒܐ ܐܢܢܩܝܬܐ ܐܣܝܪܬܐ ܝܠܗ ܒܐܝܬܘܬܢ ܐܫܘܪܝܬܐ ܕܗܡܙܡܚ ܒܘܬ ܕܝܗ ܘܗܓܚ ܥܡܘܟܘܢ. ܐܢ ܬܟܪܝܬܘܢ ܩܡ ܚܕܟܡܐ ܫܒ̈ܬܐ ܚܕ ܬܦܩܬܐ ܗܘܐ ܠܗ ܡܢ ܥܠܢܐ ܕܥܕܬܐ ܟܠܕܝܬܐ ܓܘ ܫܝܟܓܘ، ܬܦܝܩ ܠܗܘܢ ܒܥܘ ܡܥܠܝܐ ܩܕܝܫܘܬ ܡܪܝ ܕܢܚܐ، ܡܢ ܚܕܟܡܐ ܥܠܢܐ، ܥܡ ܛܒܬܢܘܬܐ ܕܡܪܝ ܠܘܝܣ ܪܦܐܝܠ ܣܟܘ ܩܕܡܝܐ، ܘܚܕܟܡܐ ܥܠܢܐ ܡܢܗ ܬܦܝܩ ܠܗܘܢ ܒܩܕܝܫܘܬ ܦܛܪܝܪܟܐ ܘܗܓܬ ܗܡܙܡܬܝܗܝ ܝܗܘܐ ܚܝܬܐ ܕܥܕܬܐ ܕܡܕܢܚܐ. ܐܗܐ ܗܪ ܡܢ ܫܘܪܝܐ ܠܐ ܝܗܘܐ ܕܘܙ، ܡܢ ܣܒܒ ܥܕܬܐ ܕܡܕܢܚܐ ܚܘܝܕܬܐ ܝܠܗ. ܐܢܝ ܦܠܝܛܐ ܝܢܐ ܡܢܗ ܙܘܕܐ ܡܢ 200 ܫܢ̈ܐ ܙܘܕܐ ܒܨܘܪܐ. ܐܢ ܒܥܝ ܕܥܪܝ ܠܥܕܬܐ ܕܡܕܢܚܐ ܒܘܫ ܕܘܙ ܝܠܗ، ܠܐ ܚܝܬܐ ܕܥܕܬܐ ܕܡܕܢܚܐ. ܒܥܝ ܕܥܪܝ ܠܥܕܬܐ ܕܡܕܢܚܐ ܪܒܐ ܒܚܕܘܬܐ ܥܕܬܐ ܕܡܕܢܚܐ ܒܬ ܫܡܥܐ ܥܠ ܡܛܠܒܝܗܝ ܘܬܚܡܢܝܬܝܗܝ. ܐܝܢܐ ܩܡ ܬܪܝ ܝܘܡܢ̈ܐ ܗܘܐ ܛܒܬܢܘܬܐ ܕܡܪܝ ܠܘܝܣ ܪܦܐܝܠ ܩܕܡܝܐ ܣܟܘ ܣܘܚܒܪ ܠܗܘܢ ܠBruxelles، ܐܬܪܐ ܕBelgium، ܥܪܒܝܐ ܩܪܝ ܠܗ ܒܠܓܝܟܐ، ܛܠܒ ܠܗܘܢ ܡܢ European Parliament ܕܦܠܛ ܡܪܐ ܘܗܝܪ ܩܐ ܟܪ̈ܣܛܝܢܐ ܕܥܝܪܩ، ܣܒܒ ܟܠܢܐܝܬ ܐܗܘܠ ܕܝܠܗ ܒܪܚܫܐ ܓܘ ܥܝܪܩ ܝܢ ܓܘ ܡܕܢܚܐ ܟܠܢܐܝܬ ܟܪܣܛܝܢܘܬܐ ܒܬ ܦܪܩܐ، ܟܠܢܐܝܬ ܚܕܟܡܐ ܪ̈ܡܙܐ ܙܥܘܪ̈ܐ ܒܬ ܦܝܫܝ ܓܘ ܡܕܢܚܐ ܒܘܬ ܟܪܣܛܝܢܘܬܐ، ܟܕ ܟܪܣܛܝܢܘܬܐ ܫܘܪܝܬܐ ܝܠܗ ܓܘ ܡܕܢܚܐ ܘܦܪܝܣܬܐ ܝܠܗ ܓܘ ܟܠܗ ܕܘܢܝܐ. ܒܛܠܒܐ ܝܠܗ ܛܒܬܢܘܬܐ ܕܡܪܝ ܠܘܝܣ ܣܟܘ ܗܝܪܬܐ ܡܢ European Parliament. ܡܦܫܡܢܬܐ ܝܠܗ ܣܒܒ ܐܢܝ ܐܢܫ̈ܐ، ܡܘ ܐܡܪܢ ܠܗ، ܗܡܫܐ ܝܬܝܒܐ ܝܢܐ ܓܘ ܥܠܕܝܬܐ. ܐܝܡܢ ܕܡܝܩܪܐ ܬܓܒܪܢܐ ܕܐܡܪܝܟܐ ܓܘܪܓ ܒܘܫ، ܐܝܡܢ ܕܐܙܠ ܥܝܪܩ، ܐܡܪܝܟܐ، ܚܝܠܐ ܕܐܡܪܝܟܐ ܩܘܫܘܢܝܐ ܥܒܪ ܓܘ ܥܝܪܩ، ܐܚܢܢ ܕܝܘܚ ܓܘ ܓܠܘܬܐ، ܚܕ ܣܗܡܐ ܓܘܪܐ ܡܢܢ ܥܒܕ ܠܢ ܥܒܕܢܘܬܐ ܥܠ White House، ܘܓܘܪܓ ܒܘܫ ܓܘ ܗܡܙܡܬܗ ܡܘܕܟܪ ܫܡܐ Assyrians، ܢܦܠ ܠܗ ܢܘܪܐ ܘܒܠܒܛܐ ܒܕܐܢܝ ܐܢܫ̈ܐ ܩܕ ܕܐܟܝ ܫܡܐ ܕAssyrians ܐܡܝܪܘܟܘܢ. ܘܚܫ ܠܗܘܢ، ܓܘܪܓ ܒܘܫ ܡܚܫܘܚܐ ܗܘܐ ܩܕ ܗܘܝ ܗܘܐ ܠܢ ܚܕ safe haven، ܚܕ ܐܘܚܕܢܐ ܦܝܫܚ ܗܘܐ ܢܛܝܪ̈ܐ ܓܘܗ، ܘܐܢܝ ܐܢܫ̈ܐ ܒܚܠܬܢܘܬܐ ܗܘܐ ܠܗܘܢ ܕܪܩܘܒܠ ܕܝܗ، ܐܗܐ ܥܕܬܐ ܟܠܕܝܬܐ ܥܠܢܗ ܘܬܚܘܬ ܪܫܢܘܬܐ ܕܦܦܐ ܕܪܘܡ ܕܗܝ ܥܕܢܐ ܕܝܗܘܐ ܒܢܕܝܟܬ 16. ܘܕܠܐ ܫܟ ܐܘܦ ܐܢܝ ܙܘܥܟܝ̈ܐ ܕܪܩܘܒܠ ܕܝܗ ܗܘܐ، ܗܕܝܐ ܝܢܐ ܬܙܐ ܒܙܡܪܐ ܙܡܪܬܐ ܕsafe haven. So ܐܝܡܢ ܕܝܗܘܐ ܐܗܘܠ ܪܒܐ ܪܒܐ ܠܐ ܚܘܡܬܐ، ܡܩܕܡ 11 ܫܢ̈ܐ، ܐܝܡܢ ܚܝܠܘ̈ܬܐ ܕܐܡܪܝܟܐ ܓܘ ܥܝܪܩ ܝܗܘܐ، safe haven ܦܝܫܐ ܗܘܐ ܫܘܬܐܣܬܐ ܩܐ ܕܝܢ ܒܛܪܦܬܐ ܕܥܝܢܐ. ܣܒܒ ܩܘܫܘܢ ܕܐܡܪܝܟܐ ܬܡܐ ܝܗܘܐ، ܒܬ ܐܟܘܐ ܕܝܗ ܙܘܕܐ ܡܢ 10 ܫܢ̈ܐ، ܟܘܟܒܢ̈ܐ، ܡܘܠܦܢ، ܫܘܠܢ̈ܐ ܩܘܫܘܢܝ̈ܐ ܒܐܡܪܝܟܝ̈ܐ، ܗܪ ܐܝܟ ܕܥܒܕ ܠܗܘܢ ܩܐ ܩܘܪܕܝ̈ܐ، ܥܒܕ ܠܗܘܢ ܩܐ ܥܝܪܩܝ̈ܐ، ܚܙܝܬܘܢ ܐܗܐ ܩܘܫܘܢ ܕܥܝܪܩܝ̈ܐ ܕܝܠܗ ܗܕܝܐ ܦܠܫܐ ܡܢ ܕܐܢܝ ܪܗܝܒܝ̈ܐ، ܟܡܐ ܟܘܟܒܢܬܐ ܝܠܗ ܒܐܣܒܒ ܡܩܕܡܢ̈ܐ ܕܐܡܪܝܟܐ ܝܗܒܠܬܐ ܝܠܗ ܩܬܗ، ܗܪ ܐܚܢܢ ܕܒܬ ܐܟܘܐ ܗܕܝܐ، ܚܕܟܐ ܦܝܫܐ ܟܠܢܐܝܬ semi-independent، ܓܘ ܓܪܒܝܐ ܠܐ ܝܘܚ ܗܕܝܐ ܒܥܪܩܐ ܡܢ ܓܒܐ ܠܓܒܐ. ܐܝܢܐ ܒܥܕܢܐ ܕܝܗܘܐ ܠܐ ܚܘܡܬܐ، ܘܐܚܢܢ ܕܝܘܚ ܓܘ ܓܠܘܬܐ ܚܕ ܣܗܡܐ ܡܢܢ ܟܠܫ ܠܢ ܡܢ White House، ܡܢ ܕܘܟܢ̈ܐ، ܪܓܘܫܬܢ̈ܐ ܓܘ ܐܡܪܝܟܐ، ܓܘܪܓ ܒܘܫ ܗܘܐ ܠܗ ܪܙܝ ܕܥܒܕ ܗܘܐ safe haven ܩܐ Assyrians، ܐܝܢܐ ܢܦܠ ܠܗ ܢܘܪܐ ܘܒܠܒܛܐ ܒܝܗ ܠܐܟܐ، ܡܘܚܪܒܢܐ ܝܢܐ ܩܨܬ ܒܝܠ ܛܒܬܢܘܬܐ ܕܡܪܝ ܥܡܢܘܐܝܠ ܕܠܝ، ܒܦܪܝܫܐܝܬ ܡܢܚܐ ܕܥܡܢܘܐܝܠ ܕܠܝ، ܝܗܘܐ 100 ܩܐ 100 ܕܪܩܘܒܠܗ، ܘܝܗܘܐ ܡܟܢܐ ܘܕܣܬܘ. So ܗܕܝܐ، ܒܬܪ 11 ܫܢ̈ܐ ܕܐܗܐ ܦܪܣܬܐ ܕܕܘܢܝܬܐ ܡܘܥܒܪܐ ܠܢ ܡܢܢ، ܬܙܐ ܚܝܫܐ ܝܠܗ ܛܒܬܢܘܬܐ ܕܡܪܝ ܪܦܐܝܠ، ܡܪܝ ܠܘܝܣ ܪܦܐܝܠ ܩܕܡܝܐ ܣܟܘ، ܒܛܠܒܐ ܗܝܪܬܐ ܡܢ European Union ܓܘ ܕܐܗܐ ܐܗܘܠ ܕܐܪܗܝܒܝܘܬܐ ܕܝܠܗ ܦܝܫܬܐ ܪܒܐ ܚܠܢܬܐ، ܪܒܐ، ܐܪܗܝܒܝܘܬܐ ܗܕܝܐ ܝܠܗ ܚܫܒܢ ܩܘܫܘܢ ܕܥܝܪܩܝܬܐ ܠܐ ܝܠܗ ܡܨܝܐ، ܐܢܝ ܟܡܐ ܝܘܡܢ̈ܐ ܠܐ ܝܠܗ ܡܨܝܐ ܐܘܦ ܬܟܪܝܬ ܫܩܠܝ ܠܗ ܡܢܗ. ܟܠ ܝܘܡ ܦܠܫܐ ܝܠܗ ܓܘ ܬܟܪܝܬ، ܒܐܡܪܐ ܫܩܝܠܐ ܝܘܚ، ܚܕ ܣܗܡܐ ܦܝܫܐ ܝܘܚ، ܒܝܓܝ ܫܩܝܠܐ ܝܘܚ، ܐܝܟܐ ܫܩܝܠܐ ܝܘܚ، ܐܝܢܐ ܟܠܗ ܝܢܐ ܗܡܙܡܝܬ̈ܐ ܒܛܝܠ̈ܐ. ܣܒܒ ܡܫܠܡܢܘܬܐ ܗܕܐ ܚܠܢܬܐ ܝܠܗ ܕܝܗ ܓܘ ܡܕܢܚܐ. ܐܝܢܐ ܗܕܟ ܗܘܐ ܐܚܢܢ ܐܝܟ ܦܫܡܪܓܐ ܕܗܕܝܐ ܕܒܢܛܪܐ ܝܢܐ ܐܢܝ ܬܠܬܐ ܐܩܠܝܡ̈ܐ ܕܟܘܪܕܣܬܢ ܕܓܢܝܗܝ، ܐܚܢܢ ܒܬ ܗܘܚ ܗܪ ܗܕܐ. ܐܝܢܐ ܥܠܬܐ ܕܦܫܡܬܐ ܝܠܗ، ܐܢܝ ܐܢܫ̈ܐ ܗܡܫܐ ܗܘܝܐ ܝܢܐ ܓܘ ܠܘܚܫܐ ܘܒܘܨܐ ܒܘܬ ܫܡܢ ܩܕܝܫܐ ܐܫܘܪܝܐ، ܘܥܕܬܢ ܝܡܝܬܐ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܝܡܢ ܕܬܦܝܩ ܠܗܘܢ ܛܒܬܢܘܬܐ ܕܡܪܝ ܠܘܝܣ ܣܟܘ، ܘܐܢܝ ܥܠܢ̈ܐ ܕܥܕܬܐ ܟܠܕܝܬܐ ܒܦܛܪܝܪܟܢ ܡܘܚܒܐ، ܗܘ ܡܥܠܝܐ ܩܕܝܫܘܬܐ ܕܡܕܢܚܐ ܓܘ ܩܠܝܬܐ ܦܛܪܝܪܟܝܬܐ ܓܘ ܫܝܟܓܘ، ܒܐܡܪܐ ܝܗܘܐ ܩܐ ܩܕܝܫܘܬܐ ܒܥܝܚ ܚܝܕܚ ܠܗ ܥܕܬܐ ܕܡܕܢܚܐ. ܙܐ ܗܪ ܓܘ ܕܐܗܐ ܗܡܙܡܬܐ ܐܝܬܢ ܓܘܗ ܦܫܝܠܘܬܐ. ܥܕܬܐ ܕܡܕܢܚܐ ܚܘܝܕܬܐ ܝܠܗ. ܐܢ ܐܡܪܝ ܗܘܐ ܩܐ ܩܕܝܫܘܬܐ ܕܦܛܪܝܪܟܐ ܒܥܝܚ ܕܥܪܚ ܠܥܕܬܐ ܕܡܕܢܚܐ، ܪܒܐ ܕܘܙ ܫܪܝܪܬܐ ܝܠܗ. ܣܒܒ ܐܢܝ ܙܘܕܐ ܡܢ 200 ܫܢ̈ܐ ܦܠܝܛܐ ܝܢܐ ܡܢ ܥܕܬܐ ܕܡܕܢܚܐ، ܗܘܝ ܠܗ ܬܒܥ ܠܥܕܬܐ ܕRoman Catholics. ܛܟܣܝܗܝ ܫܘܚܠܦܘܗ ܝܢܐ، ܟܠ ܟܠܢܐܝܬ ܠܐ ܕܡܐ ܠܛܟܣܐ ܕܥܕܬܐ ܕܡܕܢܚܐ. ܪܫܢܘܬܝܗܝ ܥܕܬܢܝܬܐ ܝܗܒܐ ܝܢܐ ܡܢ ܐܝܕܐ، ܠܐ ܡܨܝ ܚܕ ܩܫܐ ܣܝܡܝ ܐܢ ܠܐ ܐܬܝܐ ܩܬܗ ܦܘܩܕܢܐ ܡܢ Vatican. ܠܐ ܡܨܝ ܥܒܕܝ ܗܝܟ ܡܢܕܝ ܓܘ ܥܕܬܐ ܕܝܗܝ ܐܢ ܠܐ ܗܘܝ ܠܗܘܢ ܦܘܩܕܢܐ ܡܢ Vatican. ܘܐܝܡܢ ܒܩܪܬ ܠܗܘܢ ܚܕ ܡܢܕܝ، ܚܕܟܐ ܥܣܩܐ ܝܠܗ، ܐܡܪܝ ܪܗܘܡܝܐ ܠܐ ܩܒܠܐ. ܪܗܘܡܝܐ ܠܐ ܩܒܠܐ، ܒܣ ܕܐܟܝ ܒܥܝܬܘܢ ܚܘܝܕܐ ܓܘ ܥܕܬܐ ܕܡܕܢܚܐ؟ ܒܩܪܝܬܘܢ ܡܢ ܥܕܬܐ ܕܪܗܘܡ، ܐܚܪ ܪܗܘܡܝܐ ܠܐ ܩܒܠܐ، ܐܢ 200 ܫܢ̈ܐ ܐܡܝܪܐ ܝܬܘܢ ܩܬܢ. So، ܐܕܝܘܡ ܗܡܙܡܬܐ ܝܠܗ، ܒܥܝܢ ܐܢܐ ܡܢܘܟܘܢ ܐܚܬܘܢ ܐܬܘܪ̈ܝܐ ܡܘܚܒ̈ܐ، ܫܡܥܚ ܡܢܘܟܘܢ، ܐܗܐ ܩܪܒܢܬܐ ܕܥܒܝܕܐ ܠܗ ܝܐ ܡܩܕܡ ܬܪܝ ܫܒ̈ܬܐ ܛܒܬܢܘܬܐ ܕܡܪܝ ܠܘܝܣ ܣܟܘ ܡܢ ܐܢ ܥܠܢ̈ܐ ܕܥܕܬܐ ܟܠܕܝܬܐ ܠܥܕܬܐ، ܩܠܝܬܐ ܦܛܪܝܪܟܝܬܐ ܓܘ ܫܝܟܓܘ، ܚܕ ܦܨܘܠܬܐ ܫܪܝܪܬܐ ܝܠܗ ܝܢ ܐܝܬܢ ܓܘܗ ܚܕ حيلة؟ ܐܝܬܢ ܓܘܗ ܚܕ ܠܘܚܫܐ ܐܚܪܢܐ؟ ܣܒܒ ܐܢܐ ܬܚܡܢܬܐ ܕܝܝ ܝܠܗ، ܩܕ ܐܢܐ ܐܚܟܝ ܒܥܝ ܐܗܐ ܫܡܐ ܕܥܕܬܐ ܕܡܕܢܚܐ ܝܬܒܐ ܥܠܝܗܝ، ܩܕ ܦܝܫܐ ܩܪܝܬܐ ܥܕܬܐ ܟܠܕܝܬܐ ܕܡܕܢܚܐ. ܐܚܟܝ ܒܪ ܕܐܝܐ ܝܠܗ. ܣܒܒ ܐܢܝ ܠܐ ܡܨܝ ܛܟܣܝܗܝ ܫܚܠܦܝ ܠܗ، ܛܟܣܝܗܝ ܝܠܗ ܪܗܘܡܢܝܐ، Roman Catholic ܝܠܗ. ܠܐ ܡܨܝ ܪܫܢܘܬܝܗܝ ܦܠܛܝ ܡܚܘܬ ܢܝܪܐ ܕܫܘܥܡܪܐ ܕVatican. ܐܢܝ ܝܢܐ ܚܘܬ ܨܒܐ ܕVatican. So، ܐܢܝ ܬܘܪܢܬܐ ܠܐ ܡܨܝ ܥܒܕܝ ܠܗܘܢ. ܒܣ ܕܐܟܝ ܩܫܕܪ ܛܒܬܢܘܬܐ ܕܡܪܝ ܠܘܝܣ ܣܟܘ ܐܡܪ ܩܕ ܥܕܬܐ ܕܡܕܢܚܐ ܒܥܝܐ ܚܝܕܚ ܠܗ؟ ܥܕܬܐ ܕܡܕܢܚܐ ܚܘܝܕܬܐ ܝܠܗ. ܐܦܣܩܘܦܐ، ܡܝܛܪܦܘܠܝܛܐ، ܐܝܬܠܢ ܚܕ ܦܛܪܝܪܟܐ ܓܢܒܪܐ ܢܝܢܘܝܐ. ܥܕܬܐ ܕܡܕܢܚܐ ܚܘܝܕܬܐ ܝܠܗ. ܐܢ ܐܡܪܝ ܗܘܐ ܒܥܝܚ ܕܥܪܚ ܠܥܕܬܐ ܕܡܕܢܚܐ، أهلا وسهلا. ܕܘܙ ܝܢܐ. ܣܒܒ ܐܢܝ ܟܠܗ ܩܘܕܫ ܩܘܕܫܐ ܕܥܕܬܐ ܕܡܕܢܚܐ ܣܪܝܒܐ ܝܢܐ ܙܘܕܐ ܡܢ 200 ܫܢ̈ܐ. ܟܠܗ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܣܪܝܒܐ ܝܢܐ. حتى ܐܢ ܐܙܠܬ ܓܘ ܕܐܘܐ ܥܘܡܪܐ ܕܕܝܪܐ ܕܪܒܢ ܗܘܪܡܙܕ، ܐܝܬܠܢ ܒܝܬ ܩܒܘܪ̈ܘܬܐ ܕܪܒܐ ܦܛܪܝܪ̈ܟܐ ܕܝܢܐ ܡܢܝܚܐ ܕܥܕܬܐ ܕܡܕܢܚܐ. ܟܠ ܫܡܐ ܫܝܦܐ ܝܢܐ ܗܝܡܢܘܬܝܗܝ. ܡܘܬܒܐ ܚܕ ܡܢܕܝ ܐܚܪܢܐ ܬܡܐ. ܝܥܢܝ ܠܩܒܘܪ̈ܘܬܐ ܕܛܘܠܢܐ ܒܝܗ. So ܐܢܐ ܥܓܘܒܐ ܝܘܢ ܛܒܬܢܘܬܐ ܕܡܪܝ ܠܘܝܣ ܣܟܘ، ܕܐܟܝ ܩܫܕܘܪܐ ܕܐܬܦܩ ܦܛܪܝܪܟܢ ܡܘܚܒܐ ܘܐܡܪ ܥܕܬܐ ܕܡܕܢܚܐ ܒܥܝܚ ܚܝܕܚ ܠܗ. ܐܢ ܝܗܘܐ ܫܪܝܪܐ، ܡܨܝ ܗܘܐ ܐܡܪܝ ܗܘܐ ܥܕܬܐ ܕܒܥܝܚ ܕܥܪܚ ܠܥܕܬܐ ܕܒܒܘ̈ܬܢ، ܥܕܬܐ ܕܝܡܐ، ܥܕܬܐ ܕܒܒܐ ܘܣܒܢ، ܡܘܕܚ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܒܣܗܕ̈ܐ، ܒܪܒܘܬܐ ܕܣܗܕ̈ܐ ܕܝܗܘܐ ܡܕܒܚܐ ܕܗܝܡܢܘܬܢ ܟܪܣܛܝܢܝܬܐ ܘܥܕܬܢ ܫܪܝܪܬܐ. ܣܒܒ ܐܢܝ ܓܘ ܥܕܬܐ ܕRome Catholics، ܐܢܝ ܟܐ ܗܡܢܝ ܓܘ ܕܘܓܡܐ ܪܘܡܢܝܐ، ܩܕ ܟܠ ܠܝܠܐ ܡܢ ܥܕܬܐ ܩܬܘܠܝܩܝܬܐ ܕܪܘܡ ܠܐ ܚܙܝ ܠܗ ܦܪܕܝܣܐ. So ܥܕܬܐ ܕܡܕܢܚܐ ܠܐ ܝܠܗ ܒܠܐ ܦܪܕܝܣܐ. ܐܢ ܕܥܪܝܬܘܢ، ܦܪܕܝܣܐ ܚܫ ܠܗ ܡܢܘܟܘܢ. ܗܘ ܡܢܕܝ ܐܚܪܢܐ ܡܥܓܒܢܐ ܝܠܗ ܩܬܝ، ܩܕ ܚܕ ܓܗܐ ܗܘܩܝܘܢ ܩܬܘܟܘܢ ܐܢܐ. ܐܝܡܢ ܓܘܪܓ ܒܘܫ ܐܝܐ ܩܨܬ ܕܘܝܕܠܐ ܠܐ ܩܘܒܠܐ ܠܗܘܢ. ܐܝܐ ܐܡܝܪܘܢ ܚܕ ܡܬܠܐ ܕܐܡܪܢ ܩܐܠܘܟܘܢ ܡܢܕܪܫ. ܐܝܐ ܩܨܬ ܝܠܗ ܡܪܝ ܠܘܝ ܣܟܘ ܥܒܕܗ ܗܕܝܐ. ܝܡܪܝ ܓܘ ܐܬܪܐ ܐܝܬ ܗܘܐ ܚܕ ܐܢܫܐ ܪܒܐ ܪܒܐ ܥܬܝܪܐ ܝܗܘܐ، ܐܝܬ ܗܘܐ ܠܗ ܚܕ ܐܪܚܐ ܛܚܢܝ ܗܘܐ ܩܡܚܐ ܥܒܕܝ ܗܘܐ، ܝܥܢܝ ܚܛ ܣܗܪܐ ܡܝܘܢ ܬܡܐ، ܐܝܬ ܗܘܐ ܠܗ ܐܪܚܐ ܕܛܚܢܐ ܝܡܪܝ ܠܗ. ܐܝܓܗ ܐܝܬ ܗܘܐ ܠܗ ܐܡܒܪܐ ܪܒܐ ܚܛ ܓܘܗ ܪܒܐ ܡܟܐ ܘܫܪܟܐ ܘܫܪܟܐ ܕܡܢܝܢܐ ܩܕ ܦܝܫܝ ܗܘܘ ܛܚܝܢܐ ܓܘܗ. ܐܝܬ ܗܘܐ ܠܗ ܐܡܒܪܐ، ܐܝܬ ܗܘܐ ܠܗ ܚܕ ܐܪܚܐ ܪܒܐ ܓܘܪܬܐ ܛܚܢܝ ܗܘܐ ܩܡܚܐ ܓܘܗ. ܐܝܓܗ ܐܢܝ ܓܪܘܣܝܬ̈ܐ ܓܘܪ̈ܐ ܕܟܐܦܐ ܛܚܢܝ ܗܘܘ، ܟܐ ܡܬܝ ܗܘܘ ܥܠܝܗܝ ܚܕ ܩܝܣܐ ܕܚܕ ܙܥܘܪܐ ܕܙܠܐ، ܩܪܝ ܗܘܘ ܠܗ ܟܟܟܐ، ܩܕ ܐܝܡܢ ܚܕ ܚܠܛܝܬܐ ܦܠܛܐ ܗܘܐ ܡܢ ܐܪܚܐ، ܟܐ ܡܨܠܝ ܗܘܘ ܠܗ ܓܘ ܕܗܘ ܓܪܘܡܐ، ܟܟܟܐ ܐܡܪܝ ܗܘܘ ܠܗ. ܒܬܪ ܚܕܟܡܐ ܥܕܢܐ ܚܕ ܝܘܡܐ ܗܘܐ ܠܗܘܢ ܪܒܐ ܛܘܦܢ̈ܐ ܚܝܠܢ̈ܐ ܓܘ ܥܝܪܩ، ܐܡܪܚ ܠܗ، ܗܘܐ ܠܗܘܢ ܡܛܪܬܐ، ܗܘܐ ܠܗܘܢ ܐܬܐ ܠܗ ܡܛܪܐ ܢܗܪܐ، ܟܠܗ ܗܝ ܐܪܚܐ ܟܢܝܫܐ ܠܗ، ܠܘܒܠܐ ܠܗ، ܟܠܗ ܒܝܗ ܒܐܡܒܪܗ، ܒܚܛܗ، ܒܣܗܪܗ، ܒܡܟܗ، ܘܐܢܝ ܓܪܘܣܝܬ̈ܐ ܓܘܪ̈ܐ، ܟܠܗ ܟܢܝܫܐ ܠܗ ܡܝܐ، ܛܘܦܢܐ ܗܘܐ ܠܗ. ܒܬܪ ܚܕܟܡܐ ܝܘܡܢ̈ܐ ܗܘܐ ܠܗ ܚܕܟܡܐ ܫܡܫܐ، ܕܘܢܝܐ ܗܘܐ ܠܗ ܣܚܘܐ ܨܦܝܝ. ܗܘ ܡܪܗ ܦܠܝܛ ܠܗ ܠܡܪܙ ܢܗܪܐ ܒܚܕܪܐ، ܚܙܝ ܡܘ ܝܠܗ ܐܗܘܠ. ܦܝܫ ܡܢ ܚܙܐ ܠܗ ܐܚܟܝ ܒܚܕܪܐ ܠܡܪܙ ܢܗܪܐ، ܓܫܘܩܐ ܠܐܪܥܐ، ܣܝܦܬܐ ܕܢܗܪܐ. ܚܕ ܡܢ ܦܠܚ̈ܐ ܕܝܗ ܚܙܐ ܠܗ، ܐܡܝܪܗ ܐܓܝ، ܐܢܬ ܒܬ ܒܚܙܝܐ ܓܫܘܩܐ ܠܐܪܥܐ، ܐܡܝܪܗ ܡܘ ܒܚܕܪܐ؟ ܐܡܝܪܗ ܒܠܐ ܒܚܕܪܐ، ܐܡܝܪܗ ܕܗܘ ܟܟܟܐ. ܐܡܝܪܗ ܒܝܬܘܟ ܐܠܗܐ ܡܘܡܪܗ. ܟܠܗ ܐܗܐ ܐܪܚܐ، ܐܗܐ ܓܢܒܪܘܬܐ، ܐܢܐ ܐܡܒܪ̈ܐ، ܟܠܗ ܚܝܫܐ ܝܢܐ، ܐܢܬ ܒܚܕܪܐ ܒܬܪ ܟܟܟܐ؟ ܓܘ ܡܪܐ ܠܘܝ ܣܟܘ ܒܚܕܪܐ ܒܬܪ ܕܗܘ ܟܟܟܐ، ܡܪܡܘ. ܒܪܩܐ ܡܦܪܡܝܬܘܢ ܠܢ ܒܬܘܪܟܝܐ، ܐܚܬܘܟܘܢ، ܗܐ. ܡܦܪܡܝܬܘܢ ܠܢ ܒܬܘܪܟܝܐ، ܒܩܘܪܕܝܐ. ܗܐ؟ ܗܕܝܐ ܓܗ ܬܙܐ، ܐܘ ܣܪܗ ܓܢܒܗ ܛܪܣ إمبراطورية الكلدانية. ܫܡܐ ܐܬܘܪܝܐ ܕܐܣܢ ܠܐ ܒܥܝ ܠܗ ܗܕܝܐ. إمبراطورية الكلدانية ܩܡܘ ܝܬܘܢ ܒܙܕܥܐ ܐܚܬܘܟܘܢ؟ ܗܕܝܐ ܐܢܝ كوماندوس ܕܐܘܐ ܣܪܗ ܓܢܒܗ، ܡܨܝ ܨܠܝ parachute ܓܘ ܬܠ ܟܝܦ ܚܡܝܠܐ. ܩܡܘ ܝܬܘܢ ܒܙܕܥܐ ܡܪܝ ܠܘܝ ܣܟܘ؟ ܐܢܝ ܚܝܠܘ̈ܬܐ ܕܝܘܟܘܢ ܟܠܕܝ̈ܐ ܕܚܕ ܓܢܒܪ̈ܐ ܡܢ كوماندوس ܕܝܘܟܘܢ ܚܡܝܠܐ. ܐܝܢܐ ܗܠ ܐܕܝܐ ܠܐ ܝܬܘܢ ܪܝܫܐ ܐܠܗ، ܥܠܬܐ ܕܦܫܡܬܐ ܝܠܗ. ܗܠ ܐܕܝܐ ܓܘ ܢܘܚܫܐ ܝܬܘܢ. ܗܠ ܐܕܝܐ ܝܬܘܢ ܛܥܘܝܐ ܒܬܪ ܚܕ ܐܘܪܚܐ، ܥܕܬܐ ܕܡܕܢܚܐ، ܐܗܐ ܚܡܝܪܐ ܕܝܠܗ ܦܝܫܐ ܓܘ ܐܘܡܬܐ ܐܫܘܪܝܬܐ، ܐܚܟܝ ܦܝܫܐ ܝܠܗ ܥܕܬܐ ܝܡܝܬܐ ܕܡܕܢܚܐ، ܐܘܦ ܐܢ ܒܥܝ ܡܚܪܒܝܬܘܢ ܠܗ. ܐܢܐ ܒܥܝܢ ܝܕܥܢ ܐܚܬܘܟܘܢ ܐܬܘܪ̈ܝܐ، ܘܐܚܬܘܟܘܢ ܟܠܕܝ̈ܐ ܕܝܬܘܢ ܓܫܘܩܐ ܐܠܢ، ܩܪܝܡܘܢ ܠܢ. ܚܙܚ ܐܗܐ ܢܘܚܫܐ ܕܝܘܟܘܢ ܗܠ ܐܝܡܢ ܒܬ ܐܙܠ ܠܩܕܡܐ. ܐܚܬܘܢ ܐܬܘܪ̈ܝܐ ܕܩܪܝܬܘܢ ܓܢܘܟܘܢ ܐܬܘܪ̈ܝܐ، ܩܪܝܡܘܢ ܠܢ. ܚܙܚ ܗܠ ܐܝܡܢ ܩܒܠܝܬܘܢ ܐܢܐ ܢܘܚܫܐ ܡܢ ܕܐܗܐ جماعة ܕܝܠܗ ܓܪܘܒܐ، ܙܐ ܡܘܕ ܢܘܪܐ ܝܠܗ، ܡܘܕ ܪܘܕܢܐ ܝܠܗ ܓܘ ܡܕܢܚܐ. ܩܡ ܦܪܩܝ ܠܢ، ܩܡ ܦܪܦܣܝ ܠܢ، ܐܘܦ ܟܪ̈ܣܛܝܢܐ ܠܐ ܦܝܫ ܠܢ، ܩܡ ܥܒܕܝ ܠܢ ܒܠܬ ܐܚܪܢܐ. ܐܝܢܐ ܗܠܐ ܓܘ ܢܘܚܫܐ ܝܬܘܢ. ܝܐ ܥܦܝܐ ܡܠܬ، ܥܦܝܐ ܡܠܬ. ܩܪܝܡܘܢ ܠܢ ܒܢܘܢ̈ ܐܘܡܬܢ ܐܬܘܪܝܬܐ، ܒܥܝܢ ܝܕܥܢ ܡܢܘܟܘܢ، ܚܙܚ ܐܚܬܘܟܘܢ ܬܚܡܢܝܬܘܟܘܢ ܡܘܕܝ ܝܢܐ. ܐܝܡܢ ܬܦܩ ܠܗܘܢ ܒܩܕܝܫܘܬܐ ܕܦܛܪܝܪܟܐ ܡܘܚܒܐ ܡܪܝ ܕܢܚܐ، ܐܡܝܪܗܘܢ ܥܕܬܐ ܕܡܕܢܚܐ ܒܥܝܐ ܚܝܕܚ ܠܗ، ܐܢ ܓܫܩܝܬܘܢ ܠܕܗܘ ܫܟܠܐ ܕܩܕܝܫܘܬܐ ܕܝܗܘܐ ܗܡܙܘܡܐ ܡܢܗ، ܒܪܣܡ ܠܗ ܡܢ ܚܕ ܓܒܐ ܕܦܘܡܗ، ܝܥܢܝ ܕܟܐ ܓܫܩ ܠܗ ܒܝܗ. ܣܒܒ ܐܡܝܪܗ ܩܬܗ ܠܐ، ܩܡܬܐ ܐܘܡܬܐ ܚܝܕܚ ܠܗ. ܐܡܝܪܗ ܐܒܪܗܝܡ، ܐܒܪܗܝܡ، ܐܡܝܪܗ ܓܘ ܥܕܬܐ ܕܡܕܢܚܐ ܐܝܬ ܗܘܐ ܐܘܡܬ̈ܐ ܐܚܪ̈ܢܐ ܪܒܐ، ܠܐ ܝܗܘܐ ܐܚܟܝ ܐܬܘܪ̈ܝܐ. ܝܥܢܝ ܒܥܐ ܐܡܪ ܩܐ ܩܕܝܫܘܬܐ ܕܦܛܪܝܪܟܐ، ܚܫܒ ܩܕ ܦܛܪܝܪܟܐ ܠܐ ܝܠܗ ܝܥܢܝ ܒܝܕܥܝܐ. ܓܘ ܥܕܬܐ ܕܡܕܢܚܐ ܐܝܬ ܗܘܐ ܡܠܬ̈ܐ، ܐܝܬ ܗܘܐ ܛܝܦ̈ܐ ܦܪ̈ܝܫܐ ܦܪ̈ܝܫܐ. ܝܥܢܝ ܐܘܦ ܟܠܕܝ̈ܐ ܚܕ ܛܝܦܐ ܝܢܐ ܓܘ ܥܕܬܐ ܕܡܕܢܚܐ، ܒܦܬܝܐ ܒܪܒܪ ܡܢ ܐܫܘܪ̈ܝܐ. ܚܙܝ ܠܘܚܫܐ. ܚܙܝ ܚܕܟܡܐ ܐܢܫ̈ܐ ܝܬܝܒ̈ܐ ܒܥܠܕܝܬܐ. ܓܘ ܥܕܬܐ ܕܡܕܢܚܐ ܐܝܬ ܗܘܐ ܛܝܦ̈ܐ ܐܚܪ̈ܢܐ ܕܘܣܝܬ. ܐܝܢܐ ܚܘܬ ܪܫܢܘܬܐ ܕܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܝܗܘܐ ܐܫܘܪܝܐ، ܘܗܡܫܐ ܗܘܝܐ ܐܫܘܪܝܐ. ܓܘ ܚܕܟܡܐ ܙܒܢ̈ܐ، ܩܝܡܐ ܚܕܟܡܐ ܦܛܪܝܪ̈ܟܐ ܡܢ ܦܘܠܝܛܝܩܐ ܕܙܒܢܐ ܗܘܝܐ ܝܢܐ ܢܘܟܪ̈ܝܐ، ܗܘܝܐ ܝܢܐ ܝܢ ܥܪ̈ܒܝܐ، ܝܢ ܗܘܝܐ ܝܢܐ ܟܝܢܝ̈ܐ، ܝܢ ܗܘܝܐ ܝܢܐ ܒܠܟܐ ܕܐ ܦܪ̈ܣܝܐ. ܐܝܢܐ ܗܝܡܢܘܬܐ ܕܥܕܬܐ ܕܡܕܢܚܐ ܦܝܫܬܐ ܝܠܗ ܐܝܟ ܕܝܠܗ ܦܝܫܬܐ ܗܡܫܐ، ܕܝܗܘܐ ܫܘܬܐܣܬܐ ܒܡܪܝ ܡܐܪܝ ܡܪܝ ܐܕܝ. ܠܐ ܝܗܘܐ ܗܝܡܢܘܬܐ ܩܬܘܠܝܩܝܬܐ ܕܪܘܡ. ܐܚܢܢ ܝܘܚ ܗܘܐ ܟܪ̈ܣܛܝܢܐ ܓܘ ܡܕܢܚܐ، ܓܘ ܫܘܪܝܐ ܕܕܪܐ ܩܕܡܝܐ، ܫܢܬ 50، 50 ܘܚܕܟܡܐ ܝܗܘܐ ܡܪܝ ܐܕܝ ܡܪܝ ܡܐܪܝ ܓܘ ܐܘܪܗܝ ܫܘܬܐܣܠܗܘܢ ܐܝ ܥܕܬܐ ܩܕܡܝܬܐ، ܘܡܪܝ ܗܕܐ، ܩܕܡ ܗܕܐ ܝܗܘܐ ܫܡܥܘܢ ܟܐܦܐ ܓܘ ܒܒܠ، ܣܓܒܘܪܐ ܗܘܐ ܠܒܢܝ̈ ܝܣܪܝܠ ܬܡܐ، ܐܝ ܕܝܗܘܐ ܦܝܫܐ ܠܘܒܠܐ ܓܘ ܓܠܘܬܐ، ܫܘܬܐܣܠܗ ܥܕܬܐ ܓܘ ܒܒܠ. ܐܝܢܐ ܪܘܡ، 150 ܫܢ̈ܐ ܡܢ ܒܬܪ ܗܕܐ ܫܘܬܐܣܠܗ ܥܕܬܐ، ܚܕܐ ܥܕܬܐ ܡܛܘܟܣܬܐ. So ܐܚܢܢ ܝܘܚ ܗܘܐ ܓܘ ܐܝܬܘܬܐ، ܡܢ ܩܕܡ ܪܘܡ ܗܘܝܐ ܗܘܐ ܓܘ ܐܝܬܘܬܐ. ܐܝܢܐ ܐܚܬܘܢ ܦܪܝܫܠܘܟܘܢ، ܐܙܝܬܘܢ ܦܪܝܫܠܘܟܘܢ ܥܕܬܐ ܩܬܘܠܝܩܝܬܐ ܕܪܘܡ، ܚܘܬ ܡܗܕܝܢܘܬܐ ܕܦܛܪܝܪܟܐ ܕܪܘܡ. ܡܢ ܣܒܒ ܐܢܝ ܒܘܫ ܡܪܐ ܙܘܙ̈ܐ ܗܘܘ، ܐܝܬ ܗܘܐ ܡܥܒܕܢܘܬܐ ܠܫܘܠܛܢܐ ܥܘܣܡܢܠܝܐ، ܒܘܫ ܚܕܟܡܐ ܡܣܡܝ ܗܘܘ ܒܠܐ ܥܠܘܟܘܢ ܡܫܠܡܢ̈ܐ، ܩܕ ܚܡܝܬܘܢ ܗܘܐ ܓܢܘܟܘܢ، ܗܘܝܠܘܟܘܢ ܛܒܥܐ ܠܥܕܬܐ ܩܬܘܠܝܩܝܬܐ ܕܪܘܡ. So ܐܢ ܒܥܝܬܘܢ ܕܥܪܝܬܘܢ ܠܥܕܬܐ ܕܝܡܝܬܐ، ܥܕܬܐ ܕܡܕܢܚܐ، ܪܒܐ ܒܬ ܚܕܚ، ܐܝܢܐ ܓܪܓ ܗܘܝܬܘܢ ܫܪܝܪ̈ܐ ܓܘܗ. ܟܢܘܫܝܐ ܣܘܢܗܕܝܩܝܐ ܕܝܘܟܘܢ، ܟܢܘܫܝܐ ܣܘܢܗܕܝܩܝܐ ܕܥܕܬܐ ܕܡܕܢܚܐ ܚܘܬ ܪܫܢܘܬܐ ܕܥܘܡܪܐ ܩܕܝܫܐ ܕܡܪܝ ܡܕܢܚܐ، ܓܡܝܡܘܢ، ܗܓܝܘܢ، ܐܚܬܘܢ ܝܬܘܢ ܐܫܘܪ̈ܝܐ ܒܘܫ ܡܢܢ، ܐܝܢܐ ܦܝܫܠܘܟܘܢ ܡܘܚܠܛܐ ܒܥܠܢܘܟܘܢ ܥܕܬܢܝ̈ܐ. ܘܗܘ ܕܕܥܪ ܡܢ ܚܠܛܗ ܘܡܘܕܐ ܒܝܗ ܓܢܒܪܐ ܝܠܗ. ܥܕܢܐ ܝܠܗ ܡܘܕܝܬܘܢ ܒܚܠܛܘܟܘܢ. ܐܚܢܢ ܝܘܚ ܗܘܐ ܐܬܘܪ̈ܝܐ، ܕܥܪܢ، ܐܗܐ ܫܡܐ ܟܠܕܝܐ ܪܘܡ ܝܬܒ ܠܗ ܥܠܢ، ܡܢ ܐܚܘܠܬܐ ܕܙܒܢܐ، ܕܥܪܗ ܦܝܫܠܢ ܩܪܝܐ ܟܠܕܝܐ، ܚܕܟܡܐ ܥܠܢ̈ܐ ܥܕܬܢܝ̈ܐ ܪܒܐ ܝܢܐ ܦܢܛܝܩܝ̈ܐ ܒܘܬ ܕܐܗܐ ܫܡܐ ܟܠܕܝܐ، ܚܠܛܐ ܝܢܐ. ܐܚܢܢ ܟܠܢ ܝܘܚ ܡܢ ܚܕ ܫܒܛܐ، ܡܢ ܚܕ ܛܝܦܐ ܐܫܘܪܝܐ، ܘܥܕܬܢ ܝܡܝܬܐ ܝܠܗ ܥܕܬܐ ܕܡܕܢܚܐ. ܛܟܣܢ ܒܫܚܠܦܚ ܠܗ ܥܠ ܛܟܣܐ ܕܥܕܬܐ ܕܡܕܢܚܐ، ܪܫܢܘܬܢ ܒܫܘܝܐ ܚܘܬ ܦܛܪܝܪܟܐ ܕܥܕܬܐ ܕܡܕܢܚܐ. ܡܐ ܛܒܐ ܡܐ ܫܦܝܪ، ܐܝܐ ܒܬ ܐܙܝܬܘܢ ܡܢܝ ܐܢܐ ܒܚܬܪܓܡ ܥܒܕܢܘܟܘܢ، ܟܠܘܟܘܢ ܒܬ ܐܙܝܬܘܢ ܦܪܕܝܣܐ. ܣܒܒ ܫܪܝܪܘܬܐ ܓܗܐ ܩܕܡܝܬܐ ܕܐܡܪܝܬܘܢ ܠܗ ܩܕ ܐܚܢܢ ܝܘܚ ܐܬܘܪ̈ܝܐ ܘܝܘܚ ܡܢ ܥܕܬܐ ܝܡܝܬܐ ܘܡܘܕܘܝܐ ܝܘܚ ܒܝܗ. ܐܝܬܠܢ ܩܪܝܬܐ؟ So، ܐܗܐ ܝܠܗ ܬܚܡܢܬܐ ܕܝܢ. ܦܛܪܝܪܟܐ ܡܪܝ ܡܕܢܚܐ، ܗܘ ܡܥܠܝܐ، ܐܗܐ ܓܢܒܪܐ ܢܝܢܘܝܐ، ܐܡܝܪܗ ܩܬܗ ܩܡܬܐ ܐܘܡܬܐ ܚܝܕܚ ܠܗ. ܣܒܒ ܐܗܐ ܫܡܐ ܟܠܕܝܐ ܐܝܟ قومية ܬܙܐ ܫܘܪܐ ܠܘܟܘܢ ܒܙܡܪܐ ܒܝܗ. ܩܡܬܐ ܠܝܬ ܗܘܐ. ܩܡܬܐ ܟܠܗ ܝܘܚ ܗܘܐ ܣܘܪ̈ܝܐ، ܝܘܚ ܗܘܐ ܡܫܝܚܝ̈ܐ. ܩܪܝܬܘܢ ܡܪܐ ܓܪܘܟܘܢ، ܡܫܝܚܝ̈ܐ ܝܬܘܢ ܗܘܐ. So، ܚܘܝܕܐ ܐܘܡܬܢܝܐ ܘܚܘܝܕܐ ܥܕܬܢܝܐ ܒܬ ܐܬܐ، ܐܢ ܠܒܘܟܘܢ ܨܦܝܬܘܢ ܠܗ ܘܗܘܝܬܘܢ ܫܪܝܪ̈ܐ ܡܢ ܓܢܘܟܘܢ ܘܡܢ ܐܠܗܐ ܕܒܣܓܕܐ ܝܬܘܢ ܥܠܗ. ܚܘܝܕܐ ܒܬ ܐܬܐ ܓܘ ܬܪܦܬܐ ܕܥܝܢܐ. ܣܒܒ ܟܠܘܟܘܢ ܝܬܘܢ ܐܫܘܪ̈ܝܐ. ܟܠܘܟܘܢ ܝܬܘܢ ܒܢܘܢ̈ܐ ܕܥܕܬܐ ܕܡܕܢܚܐ. ܐܢ ܬܚܪܝܬܘܢ، ܢܘܗܪܐ ܨܢܕܘܩ ܘܡܪܝ ܪܦܐܝܠ ܒܝܬ ܕܘܝܕ، ܓܘ ܚܕ ܗܡܙܡܬܐ ܓܘ ܫܝܟܓܘ ܐܡܝܪܗ ܣܒܘܢܝ ܝܗܘܐ ܩܫܐ ܓܘ ܥܕܬܐ ܢܣܛܘܪܢܝܬܐ. ܣܒܘܢܐ ܕܡܪܝ ܪܦܐܝܠ ܒܝܬ ܕܘܝܕ، ܢܘܗܪܐ ܨܢܕܘܩ، ܐܘ ܐܚܟܝ ܗܘܐ ܗܘ ܦܛܪܝܪܟܐ ܝܚܝܕܝܐ ܓܘ ܥܕܬܐ ܟܠܕܝܬܐ ܕܡܘܕܝ ܠܗ ܒܫܡܗ ܐܫܘܪܝܐ. ܐܡܝܪܗ ܣܒܘܢܝ ܝܗܘܐ ܩܫܐ ܓܘ ܥܕܬܐ ܟܠܕܝܬܐ. ܓܘ ܥܕܬܐ ܢܣܛܘܪܢܝܬܐ، ܡܚܠܝܬܐ. So ܟܠܘܟܘܢ ܝܬܘܢ ܐܬܘܪ̈ܝܐ، ܟܠܘܟܘܢ ܝܬܘܢ ܒܢܘܢ̈ܐ ܕܥܕܬܐ ܕܡܕܢܚܐ. ܐܝܢܐ ܩܐ ܕܐܢܝ ܫܢ̈ܐ، 100 ܫܢ̈ܐ، 200 ܫܢ̈ܐ ܐܚܪ̈ܝܐ، ܗܪ ܐܢܝ ܥܠܢ̈ܐ ܥܕܬܢܝ̈ܐ ܩܡ ܡܚܠܛܝ ܠܘܟܘܢ، ܦܠܛܝ ܠܘܟܘܢ ܡܢ ܐܘܪܚܐ ܫܪܝܪܬܐ، ܩܡ ܡܬܝ ܠܘܟܘܢ ܫܡܢ̈ܐ ܦܪ̈ܝܫܐ، ܫܡܐ ܟܠܕܝܐ. ܕܐܟܝ ܒܬ ܗܘܝܐ ܩܕ ܐܚܬܘܟܘܢ ܝܬܘܢ ܝܬܝܒܐ ܓܘ ܬܠܟܝܦ ܘܐܠܩܘܫ، ܠܕܦܢܐ ܫܘܪܢܐ ܕܡܕܝܢܬܐ ܕܢܝܢܘܐ، ܘܝܬܘܢ ܟܠܕܝܐ. ܐܢ ܗܘܝܬܘܢ ܓܘ ܢܨܪܝܐ، ܓܘ ܨܘܪ، ܪܒܐ ܕܘܙ ܝܬܘܢ. 100 ܩܐ 100 ܒܬ ܐܡܪܚ ܗܘܐ ܐܚܬܘܟܘܢ ܟܠܕܝܐ ܝܬܘܢ. ܐܝܢܐ ܓܘ ܬܫܥܝܬܐ ܠܝܬܢ ܚܕ exodus، ܚܕ ܡܦܩܢܘܬܐ. ܡܢ ܢܨܪܝܐ ܟܠܘܟܘܢ ܓܘܝܓܐ ܝܬܘܢ ܒܝܘܟܘܢ، ܒܥܪܒܢܢܘܟܘܢ، ܒܥܪܒܘܟܘܢ، ܒܥܙܐ ܘܬܘܪܐ ܕܐܝܬ ܗܘܐ ܠܘܟܘܢ، ܡܢ ܢܨܪܝܐ ܣܝܩܐ ܝܬܘܢ ܝܬܝܒܐ ܓܘ ܐܠܩܘܫ ܘܓܘ ܬܠܟܝܦ. ܠܝܬ، ܡܚܙܐ ܠܝ ܓܘ ܬܫܥܝܬܐ، ܚܕ ܐܢܫܐ، ܚܕ ܟܬܒܐ، ܟܬܝܒܐ ܝܠܗ ܩܕ ܡܢ ܐܘܪܐ ܕܟܠܕܘ، ܡܢ ناصرية، ܝܢ ܓܘ ܒܒܠ، ܕܝܠܗ ܟܣ ܚܠܐ، ܒܐܠܦ̈ܐ ܡܢܘܟܘܢ ܣܝܩܐ ܝܢܐ ܒܝܗ ܒܐܘܪܚܐ ܣܝܩܐ ܝܬܘܢ ܡܛܝܬܘܢ ܓܘ ܫܘܪܝܐ ܕܢܝܢܘܐ، ܓܘ ܐܠܩܘܫ ܘܬܠܟܝܦܐ ܘܒܛܢܝܐ ܘܐܢܝ ܕܘܟܢ̈ܐ ܐܚܪ̈ܢܐ. ܠܝܬ. So ܡܘܚܒ̈ܝ ܐܚܬܘܢ ܡܢ ܥܕܬܐ ܟܠܕܝܬܐ، ܡܢ ܥܠܢܘܟܘܢ، ܡܢ ܗܕܡܘܟܘܢ، ܐܚܬܘܢ ܝܬܘܢ ܐܫܘܪ̈ܝܐ ܕܡܐ ܘܒܣܪܐ. ܐܚܬܘܢ ܝܬܘܢ ܒܢܘܢ̈ܐ ܕܥܕܬܐ ܝܡܝܬܐ، ܥܕܬܐ ܕܡܕܢܚܐ. ܕܪܘܟܘܢ ܡܢ ܥܕܬܐ ܕܡܕܢܚܐ ܚܕ 200 ܫܢ̈ܐ ܡܢ ܩܕܡ ܐܕܝܐ، ܙܘܕܐ ܒܨܘܪܐ. ܗܘܐ ܠܘܟܘܢ ܬܒܥ ܪܗܘܡ، ܛܟܣܘܟܘܢ ܝܗܒ ܠܘܟܘܢ ܡܢ ܐܝܕܐ، ܪܫܢܘܬܐ ܕܥܕܬܘܟܘܢ ܝܗܒܐ ܠܘܟܘܢ ܡܢ ܐܝܕܐ، ܪܫܢܘܬܐ ܕܥܕܬܐ ܗܪ ܝܗܘܐ ܓܘ ܐܝܬܘܬܐ، ܓܘ ܩܘܫܢܣ. ܕܪܐ ܕ16 ܐܝܡܢ ܒܠܘ ܣܩܫ ܠܪܗܘܡ. ܐܝܬܠܢ ܩܪܝܬܐ، ܦܩܕܘܢ. ܦܩܕܘܢ. ܐܠܘ. ܐܠܘ، ܦܩܕ ܐܚܘܢܐ. ܫܠܡܐ ܥܠܝܟܘܡ. ܪܒܐ ܒܫܝܢܐ. ܦܩܕ. ܦܩܕ، ܦܩܕ ܥܙܝܙܐ. ܪܒܝ. ܦܩܕ. ܐܚܘܢܐ ܫܡܙܘܢ ܕܘܙ. ܐܢܐ ܟܠܕܝ̈ܐ ܒܥܝܐ ܕܪܝ ܥܕܬܐ ܕܝܡܝܗܝ. ܗܐ. ܐܢܐ ܝܠܗ ܣܒܒ ܫܡܛܬܐ ܕܐܡܦܪܛܘܪ ܗܘܝܐ. ܐܢ ܗܘܚ ܗܘܐ ܟܠܗ ܟܠܕܝ̈ܐ ܣܘܪܝܝܐ ܡܪܘܢܝܐ ܗܘܝܐ ܚܕ، ܐܕܝܘܡ ܝܘܡܐ ܠܐ ܗܘܚ ܗܘܐ ܦܪܦܣܝ ܓܘ ܒܝܦܐ ܒܕܘܢܝܐ. ܕܘܙ. ܕܘܙ. ܐܢܐ ܗܘܐ ܠܗ ܣܒܒ ܐܬܝܣܐ ܚܘܬ ܩܒܐ عراق ܘسوريا. ܕܘܙ. ܘلبنان. ܕܘܙ. ܬܩܘܕ ܙܒܛܢܐ ܒܐ. ܐܢܐ ܝܠܗ ܣܒܒ ܫܡܛܬܐ. ܕܘܙ. ܕܘܙ ܝܘܬ ܐܚܘܢܐ. ܐܝܢܐ ܠܐ ܝܠܗ، ܐܝܢܐ ܒܣ ܐܘܐ president ܐܬܘܪܝܐ، ܐܬܘܪܝܐ ܕܡܝܟܐ ܒܫܢܬܐ ܝܩܘܪܬܐ ܕܡܘܬܐ. ܐܕܝܐ ܪܥܝܫ ܠܗܘܢ، too late. ܐܕܝܐ ܪܥܝܫ ܠܗܘܢ ܒܬ ܦܪܦܣ ܠܗ ܕܘܢܝܐ ܟܠܗ. ܩܡ ܦܪܦܣ ܠܗ ܓܘ ܐܠܦܐ ܦܢܝ̈ܬܐ ܕܕܘܢܝܐ. ܐܕܝܐ too late ܝܠܗ. ܝܐ، ܙܐ ܐܚܘܢܐ، ܐܢܬ ܪܒܐ ܕܘܙ ܝܘܬ ܗܡܙܘܡܐ. ܙܐ ܐܢܐ ܫܢܬܐ 1920 ܐܝܡܢ ܕܝܘܚ ܗܘܐ ܓܘ عراق، ܝܘܚ ܗܘܐ ܗܘ ܚܝܠܐ ܒܘܫ ܚܝܠܢܐ ܓܘ ܡܕܢܚܐ ܝܘܚ ܗܘܐ ܐܚܢܢ. ܐܝܬ ܗܘܐ ܠܢ ܚܡܫܐ ܥܫܝܪ̈ܬܐ ܓܘܒܢ̈ܐ، ܦܠܝܫܐ ܡܢ ܬܘܪܟܝܐ، ܡܢ ܩܘܪܕܝܐ، ܡܢ ܦܪ̈ܣܝܐ، ܡܛܝܠܢ ܓܘ ܐܬܪܐ ܕܒܒܘ̈ܬܢ. ܐܓܐ ܦܛܪܘܣ ܚܫ ܠܗ ܗܡܙܘܡܐ ܠܗ ܡܢ ܦܛܪܝܪܟܐ ܕܥܕܬܐ ܩܬܘܠܝܩܝܬܐ، ܒܥܕܢܐ ܐܢ ܠܐ ܝܘܢ ܒܚܠܛܐ ܝܗܘܐ ܥܡܢܘܐܝܠ ܝܘܣܦ. ܐܡܝܪܗ ܠܐ ܟܒܪܝܐ، ܪܗܘܡ ܠܐ ܩܒܠܐ. ܗܝܓܗ ܗܘܚ ܗܘܐ united، ܝܘܚ ܗܘܐ ܗܘ ܚܝܠܐ ܒܘܫ ܚܝܠܢܐ ܓܘ ܡܕܢܚܐ. ܗܝܓܗ ܐܚܢܢ ܬܚܘ ܟܠ شمال عراق ܒܐܝܕܢ ܝܗܘܐ. ܐܝܢܐ ܡܢܝ؟ ܗܝܓܗ ܡܢܝ ܟܠܢ ܠܐ ܝܗܘܐ، ܥܪܒܝܐ ܠܐ ܝܗܘܐ ܬܘܦܩ ܕܗܘ ܩܦܝܠܐ ܕܝܗ. ܕܘܙ ܝܘܬ. ܐܡܝܢ. ܕܘܙ ܝܘܬ. ܪܒܝ. ܒܣܝܡܐ، ܒܣܝܡܐ ܐܚܘܢܐ. ܐܝܬܠܘܟ ܡܢܕܝ ܐܚܪܢܐ ܡܙܝܕܬ؟ ܘܠ ܪܒܝ، ܦܛܪܝܪܟܐ ܐܢܐ ܗܘܝܢ، ܐܘ ܙܟܘ، ܡܨܘܬܝ ܠܕܝܗ ܓܘ ميادين ܝܗܘܐ، مقابلة ܡܢܝ ܕܝܗ. ܝܬ ܡܐܡܝܪܝ ܒܣ ܐܝ ܒܥܝܢ ܡܕܟܪܢ ܛܠܘܟܘܢ ܐܡܪܝܬܘܢ ܠܗ. ܦܩܕ. ܐܡܝܪܝ ܨܠܝ ܐܬܢ ܐܝܬ ܗܘܐ شرقي، ܕܐܟܝ ܦܝܫ ܠܘܟ غربي؟ ܐܡܝܪܝ ܕܘܙ ܝܘܬ، ܐܚܢܝ ܚܫܒ ܠܢ ܡܗܝܪ ܠܢ. ܐܝܢܐ ܐܢܝ ܠܐ ܝܗܘܘ ܣܢܝܩܐ ܐܠܢ. ܐܢܝ ܐܬܐ ܠܗܘܢ ܩܕ ܫܡܛܝ ܠܢ. ܐܕܝܐ ܪܥܝܫ ܠܗ، ܗܐ؟ ܐܢܝ ܐܬܐ ܠܗܘܢ ܩܕ ܫܡܛܝ ܠܢ. ܐܝܢܐ ܐܢܝ ܠܐ ܝܗܘܘ ܣܢܝܩܐ ܐܠܢ، ܒܣ ܩܡ ܥܠܕܝ ܠܢ. ܪܒ ܚܡܝܪܐ ܠܗ، ܣܕܘܡ ܘܪܫ ميادين. ܕܘܙ ܝܘܬ. ܪܒܐ ܕܘܙ ܝܘܬ. ܙܐ، ܐܝܢܐ ܠܐ ܝܠܗ ܕܪܢܓ. ܙܐ ܐܚܢܢ، ܐܢ ܐܢܐ ܐܚܘܢܘ̈ܬܢ ܥܕܬܐ ܟܠܕܝܬܐ ܕܥܪܝ ܠܐܨܠܝܗܝ ܫܡܝܗܝ ܐܫܘܪܝܐ، ܘܝܢܐ ܐܫܘܪܝܐ ܒܘܫ ܡܢܝ ܒܕܡܐ ܘܒܣܪܐ. ܚܝ ܕܘܙ ܝܘܬ. ܘܐܢ ܕܥܪܝ ܡܢ ܥܕܬܐ ܝܡܝܬܐ، ܐܚܢܢ ܐܝܢܬܐ ܫܘܪܝܐ ܕܩܘܠܐ ܕܡܪܢ ܝܫܘܥ ܡܫܝܚܐ ܒܬ ܒܫܪܐ ܗܡܘܡܐ ܕܝܠܗ ܒܐܡܪܐ ܢܝܢܘܝ̈ܐ ܒܬ ܩܝܡܝ ܥܡܘܟܘܢ ܝܐ ܐܘܓܚ ܒܝܫܬܐ ܒܬ ܥܒܕܝ ܠܘܟܘܢ ܓܘܢܗܟܪ. ܩܘܝܡܐ ܐܬܘܪܝܐ، ܩܘܝܡܐ ܐܬܘܪܝܐ ܒܬ ܐܬܐ 100 ܩܐ 100. ܥܡ ܕܟܠܕܝ̈ܐ ܡܢܢ ܝܢ ܠܐ ܡܢܢ ܗܘܝ. ܐܝܢܐ ܒܬ ܐܬܐ. ܐܝܢܐ ܐܬܝ ܡܢܢ، ܕܥܪܝ ܠܐܨܠܝܗܝ، ܕܥܪܝ ܠܥܕܬܐ ܝܡܝܬܐ ܡܩܘܕܫܬܐ، ܡܐ ܛܒܐ ܡܐ ܫܦܝܪ. ܒܣܝܡܐ ܪܒܐ. ܐܘܟܝ ܐܚܘܢܐ، ܐܠܗܐ ܡܢܘܟ. ܐܝܬܠܢ ܩܪܝܬܐ ܐܚܪܬܐ، ܦܩܕܘܢ، ܐܝܬܠܢ ܩܪܝܬܐ ܐܚܪܬܐ. ܐܠܘ، ܪܒܝ ܫܡܠܘ، ܥܙܝܙܝ ܪܒܝ ܘܝܠܝܡ. ܡܝܩܪܐ ܬܐܘܕܘܪ، ܪܒܐ ܒܫܝܢܐ ܐܚܘܢܝ. ܕܐܟܝ ܒܙܩܬ، ܕܐܟܝ ܟܝܦܘܟ؟ ܐܢܐ ܨܦܝܝ ܝܘܢ، ܒܣܝܡܐ. ܐܚܟܝ ܪܒܐ ܓܗ̈ܐ ܚܒܪ̈ܘܬܝ ܛܠܒܝ ܡܢܝ، ܡܢ ܩܕ ܐܬܐ ܣܪܓܘܢ ܕܕܝܫܘ، ܟܠ ܝܪܚܐ ܝܢ ܬܪܝ ܝܪ̈ܚܐ ܚܕܐ ܓܗܐ، ܡܚܙܝ ܗܘܐ ܠܗ ܐܗܐ ܡܡܠܠܐ ܡܢܚܐ ܕܗܘ ܣܗܕܐ ܕܐܘܡܬܢ ܡܪܝ ܪܦܐܝܠ ܒܝܕܘܝ. ܪܒܐ ܓܗ̈ܐ ܐܢ ܚܒܪ̈ܘܬܢ ܘܐܢܐ ܡܢ ܫܘܝܢ ܕܘܙܘܬܐ، ܗܝ ܕܐܕܝܐ ܕܝܘܝ ܐܬܐ ܣܪܓܘܢ ܗܘܠ ܫܡܥܐ ܒܢܝ. ܡܫܡܥ ܠܗ ܐܗܐ ܡܡܠܠܐ ܕܝܗ. ܡܢ ܣܒܒ ܦܪܚܠܬܐ ܕܗܘ ܚܒܪܐ، ܘܐܢܐ ܡܫܠܢ ܕܗܘ ܚܒܪܐ، ܩܝܬܐ ܕܐܬܐ ܣܪܩܐ. ܐܢܐ ܐܝܬ ܠܝ ܚܒܪܐ ܡܢ ܐܚܘܢܘ̈ܬܝ، ܐܚܘܢܘ̈ܬܝ ܒܪܘܢܐ ܕܐܘܡܬܢ ܒܝܫܐ ܟܠܕܝܐ، ܟܡ ܓܘܢܩ̈ܐ ܕܛܢܢ، ܚܕܟܡܐ ܚܘܢܘ̈ܬܝ ܓܢܒܪ̈ܐ، ܩܕ ܐܗܐ ܦܛܪܝܪܟܐ ܦܝܫܐ ܠܗ ܡܣܘܡܡܐ، ܘܪܒܝ ܗܘܪܡܙܕ ܐܒܘܢܐ ܪܕܟ. ܗܡܢܘܬܘܢ، ܗܡܢܘܬܘܢ، ܗܡܢܘܬܘܢ ܕܐܢܐ. ܘܕܬܪܝ، ܪܒܝ ܡܝܩܪܐ ܘܝܠܝܡ ܥܙܝܙܝ، ܪܒܐ ܙܡܪܝ ܓܢܝܐ ܕܝܢ ܝܠܗ. ܐܚܢܢ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ، ܠܐ ܐܡܪܚ ܐܢܐ ܢܘܟܪ̈ܝܐ ܝܢܐ ܡܢܢ. ܝܢܐ ܐܚܘܢܘ̈ܬܢ ܝܢܐ، ܚܬܘ̈ܬܢ ܝܢܐ، ܒܪܘܢܐ ܕܐܘܡܬܢ ܝܢܐ. ܐܗܐ ܦܛܪܝܪܟܐ ܡܢ ܫܢܬܐ 1970 ܘܗܠ ܐܕܝܘܡ ܝܘܡܐ. ܕܪܢ ܩܘܚܐ ܓܘ ܠܒܢܢ ܠܐܟܐ ܦܪܦܘܠܐ ܒܝܢ ܒܪܘܢܐ ܕܐܘܡܬܢ، ܝܐ ܒܒܝ ܐܚܘܢܘ̈ܬܝ ܝܬܘܢ. ܥܙܝܙܝ، ܠܝܬܘܢ ܢܘܟܪ̈ܝܐ ܐܠܢ. ܝܐ ܓܘܢܩ̈ܐ ܘܚܡܬ̈ܐ، ܒܣ ܦܠܚܘܢ ܕܐܗܐ ܫܡܐ ܡܪܟܒܐ ܒܬܪ ܡܠܬ ܨܕܡ ܘܠܐܟܐ. ܒܕܪܝ ܐܢܐ ܦܘܠܓܐ. ܡܢܝ ܒܕܪܝ ܦܘܠܓܐ؟ ܐܢܐ ܒܘ ܕܩܢܐ. ܡܚܠܨܐ ܓܪܓ ܬܢܚ ܐܢܐ ܡܬܡܢܐ ܠܝ ܚܕ ܣܪ ܫܡܐ ܕܘܟܢܐ ܠܐ ܡܬܚܪܢܐ. ܪܚܝܬܐ ܒܪܐ ܠܗ AME، ܣܝܣܐ ܟܠܕܝܐ. ܒܐܡܪܐ ܝܠܗ ܝܪܬܘܬܐ ܕܥܝܪܩ، ܥܬܝܩܬܐ ܘܚܕܬܐ، ܝܥܢܝ ܥܪܒܝ ܬܫ ܦܪܡܝ ܠܗ ܐܚܘܢܘ̈ܬܢ ܟܠܕܢܝ̈ܐ، ܝܥܢܝ حضارة العراقية القديمة والحديثة أصلها كلها عربية. ܠܐ ܝܢܐ ܒܢܚܦܐ ܨܠܝܒܐ ܩܡ ܨܕܪܗ ܐܗܐ ܟܗܢܐ. ܡܬܐ ܨܠܝܒܐ ܩܡ ܨܕܪܗ. ܘܐܝܟ ܕܗܘ ܐܡܐ ܒܚܙܝܐ ܝܘܚ ܕܐܢܝ ܩܝܬ̈ܐ ܐܚܪ̈ܢܐ. ܠܐ ܝܢܐ ܒܐܡܪܐ ܐܗܐ ܓܝܒܘܬܐ ܐܪܚܐ. ܚܕ ܓܘܢܩܐ ܡܢ ܡܫܠܡܢ̈ܐ ܩܡ ܩܪܝ ܠܗ ܡܝܠܐ، ܘܡܫܠܡܢ̈ܐ ܫܡܐ ܕܝܗ ܚܣܢ ܐܘܚܪܝܐ، ܠܐ ܡܬܚܪ ܕܘܙܘܬܐ ܫܡܐ ܚܒܪ. ܐܡܝܪܗ ܐܒܘܢܐ الله يرضى عليك، وين الحضارة الآشورية؟ ܡܫܠܡܢ̈ܐ ܩܡ ܡܢܚܦ ܠܗ ܩܐ ܕܗܘ. ܠܒܣ ܐܢܫܐ، ܚܒܪܬܐ ܐܬܐ ܠܗ ܬܢܢܐ ܐܢܐ ܪܝܓܘܟܘܢ ܗܒܠܘ ܠܝ ܦܪܣܬ. ܚܒܪܬܐ ܐܬܐ ܠܗ ܠܥܘܡܪܐ ܙܝܢ ܡܪܝ ܫܪܓܝܣ، ܐܬܐ ܣܘܕܪ ܒܫܝܡܘܢ، ܒܬܪ ܦܣܠܐ ܐܡܪ ܗܐ ܒܒܝ ܗܐ. ܐܡܝܪܗ ܩܝ ܡܚܟܝ ܕܪܩܘܒܠ ܘܬܝܟܢ، ܐܡܝܪܗ ܚܬܝ ܐܢܐ ܡܚܟܝ ܕܪܩܘܒܠ ܘܬܝܟܢ. ܐܢ ܗܘܐ ܠܢ ܚܝܠܐ ܐܕܝܘܡ ܗܘܐ ܠܢ ܐܬܪܐ ܒܒܝ. ܐܬܪܐ ܠܐ ܝܘܚ ܚܣܝܪܐ ܒܗ. ܐܡܝܪܗ ܕܬܪܝ ܒܒܝ، 1435 ܫܢ̈ܐ ܝܐ ܚܬܝ. ܡܫܚܕܢܘܟ ܕܝܗ ܟܠܗ ܦܝܫܬܐ ܡܘܕܝ ܥܕܬܐ ܦܝܫܠܗ ܕܝܗ. ܐܡܝܪܗ 1435 ܫܢ̈ܐ ܡܫܠܡܢ̈ܐ ܦܪܡܐ ܒܨܠܐ ܒܪܝ. ܠܐ ܐܢܐ ܘܬܝܟܢ، ܠܐ ܟܐܬܘܠܝܟ، ܠܐ ܐܪܬܘܕܘܟܣ، ܠܐ ܐܘܢܓܠܝܐ، ܠܐ ܦܪܘܬܣܛܢܬ، ܠܐ ܐܪܬܘܕܘܟܣܝܐ، ܓܘ ܕܘܢܝܐ ܟܠܗ ܡܫܝܚܝ̈ܐ. ܠܝܬ ܓܘ ܕܡܗ ܡܫܝܚܝܘܬܐ ܒܒܝ. ܐܝܢܐ ܡܫܝܚܝ̈ܐ ܫܪܝܪ̈ܐ ܒܬ ܗܘܝ ܡܫܠܡܢ̈ܐ ܬܘܚܬܚ ܒܝܗ. ܩܨܨܐ ܦܪܢܣܐ ܠܐ ܚܫܝ ܩܐ ܕܝܢ، ܐܕܐ ܡܫܝܚܝ̈ܐ، ܡܨܪ، ܣܘܕܢ، ܠܒܢܢ، ܐܝܪܢ، ܬܘܪܟܝܐ، ܟܠ ܕܘܟܬܐ ܕܝܘܚ. ܝܐ، ܡܝܩܪܐ ܣܘܕܪܣ. ܐܡܝܪܝ ܗܘ ܡܢܕܝ، ܦܚܠܬܝ ܪܒܝ ܝܘܣܦ، ܪܒܝ ܒܪܬܟܐ، ܚܕ ܡܢܕܝ ܐܚܪܢܐ ܒܬ ܐܡܪܚ ܒܒܝ ܥܙܝܙܬܐ، ܫܡܐ ܕܝܗ ܒܪܬܐ ܝܠܗ ܠܝܠܐ. ܐܡܝܪܝ ܚܠܐ ܕܝܗ، ܐܝܡܢ ܕܚܬܝ ܓܘܪܐ ܚܕ ܡܢ ܓܫܪܝܐ، ܗܐ؟ ܐܝ ܒܬ ܐܡܪܢܐ ܩܕ ܢܟܦܝ ܐܢܐ ܐܒܘܢ، ܠܐ ܝܘܚ ܡܘܠܦܚ ܕܐܡܪܚ ܟܠܕܢܝܐ ܠܐ ܓܘܪܝ. ܐܝܢܐ ܐܢܐ ܐܡܪܝ ܚܢܩܝ ܠܢ ܐܬܘܪܢܝܐ ܠܐ ܓܘܪܚ. ܐܝܢܐ ܡܫܠܡܢ̈ܐ ܒܓܘܪܝ. ܒܪܘܢ ܐܘܡܬܢ ܡܢ ܬܘܪܟܦܢܝܐ ܠܐ ܟܠܗ ܗܠܒܬ. ܕܝܗ ܪܒܐ ܡܢܗ ܒܪܫܐ ܒܚܙܝܐ ܒܚܠܛܝܗܝ. ܒܚܪܝܐ ܓܢܗ ܥܪܒܝܐ ܘܫܡܐ ܕܥܪܒܝܐ ܘܟܠ ܡܢܕܝ ܕܥܪܒܝܐ. ܐܘܪܐ ܝܢ ܓܘܡܠܐ ܚܕ ܚܡܫܐ ܕܒܪܝ ܚܙܘܠܐ ܡܘܕܝ ܝܠܗ ܝܗܒܐ ܩܐ ܕܐܗܐ ܕܝܠܗ ܚܪܒܐ. ܐܝܕܘ ܒܫܩܠܐ ܫܘܗܪܐ ܒܝ ܒܢ ܫܡܢ̈ܐ ܘܒܢ ܟܠ ܡܢܕܝ ܝܐ ܥܙܝܙܝ ܝܐ ܐܢܐ ܪܝܓܘܟܘܢ. ܐܠܩܘܫ، ܪܒܝ ܘܝܠܝܡ، ܐܠܩܘܫ ܚܕ ܫܡܐ ܕܟܬܘܪ ܥܒܕܠܠܗ ܠܐ ܝܘܢ ܡܢܝ، ܥܒܕܠܠܗ ܬܐܘܡܐ ܒܚܫܒܐ ܗܐ. ܐܡܪܐ ܠܗ ܐܠܩܘܫ ܛܪܐ ܒܕܝܪܐ ܬܚܘܡܢܝܐ. ܝܐ ܐܢܫ̈ܐ ܒܝܬ ܒܒܘܟܘܢ ܕܝܪܐ ܬܚܘܡܢܝܐ. ܕܐܟܝ ܦܝܩܪܐ ܒܓܢ ܚܪܒ ܐܢܐ ܟܠܕܝܐ. ܬܡܢܝܐ ܕܘܟܢ̈ܐ ܓܘܪܝ ܬܘܒܪܐ ܟܠܕܝܐ ܡܚܪܫܐ. ܚܕ ܡܢ ܩܠܢ ܕܢܝ، ܩܦܠܐܘܢ ܕܢܝܐܝܠ 5 ܓܪܓܐ 11. ܡܝܩܪܐ ܬܐܕܘܪܘܣ، ܡܚܠܝܬܐ ܐܝܬܠܢ ܐܢܫ̈ܐ online، ܐܚܟܝ ܐܢܝ ܡܢܕܝܢ̈ܐ ܕܟܠ ܡܪܐ، ܪܒܐ ܓܗ̈ܐ ܡܫܡܥܚ ܥܠ ܩܝܬ ܐܬܘܪ ܐܡܝܪܐ ܗܘܐ ܩܕ ܐܢܝ ܐܢܫ̈ܐ ܗܡܫܐ ܗܘܝܢܐ ܬܝܒܝ ܓܘ ܥܠܕܝܬܐ، ܗܕܟ ܡܛܝ ܠܕܐܟ ܡܢܕܝ، ܗܕܐ ܐܚܘܠ ܚܪܒܐ ܝܠܗ ܥܠ ܐܬܘܪ̈ܝܐ ܘܟܪ̈ܣܛܝܢܐ ܕܝܢܐ ܦܝܫܐ ܚܪܝܐ ܕܝܗ ܓܘ ܡܕܢܚܐ. ܐܗܐ ܩܨܬ ܕܡܪܘ ܣܟܘ ܕܝܠܗ ܓܪܘܒܐ ܩܕ ܗܘܝ ܠܗ ܚܕ ܫܘܦܐ ܕܥܩܠܐ ܒܛܠܒܐ ܗܝܪܬܐ ܡܢ European. ܐܘ ܝܠܗ ܛܒܠ ܥܕܬܐ ܩܬܘܠܝܩܝܬܐ، ܩܡ ܪܫܐ ܓܘ ܪܘܡ ܒܛܠܒܐ ܡܢ ܐܝܛܠܢܝܐ ܗܝܪܬܐ. ܩܡ ܡܢ Brussels. ܓܘ ܪܘܡܐ ܙܠ ܗܘܐ ܐܡܪ ܗܘܐ ܐܚܢܢ ܩܡ ܝܢ ܛܒܐ ܥܠܘܟܘܢ ܩܡ ܦܪܦܣܝ ܠܢ ܫܕܪܘܢ ܠܢ ܚܝܠܘ̈ܬܐ ܕܐܝܛܠܢܝܐ ܥܠܢ. ܐܝܬܠܢ ܩܪܝܬܐ، ܦܩܕܘܢ. ܦܩܕܘܢ. ܫܠܡܐ ܠܘܟܘܢ ܡܝܩܪܐ ܘܝܠܝܡ. ܪܒܐ ܒܫܝܢܐ ܐܚܘܢܝ. ܪܒܐ ܒܣܝܡܐ ܥܙܝܙܝ ܩܕ ܝܬܘܢ ܩܘܪܢ ܡܕܘܝܢ ܒܣܕܢ ܡܢܕܝܢ̈ܐ. ܦܩܕ. ܚܕ ܚܐܗܫ ܐܝܬ ܗܘܐ ܠܝ. ܦܩܕ. ܡܓܢܐ ܥܒܝܕܢ ܩܠ ܠܐ ܕܝܗ، ܣܠܦܐ ܕ4. ܒܝܢܐ؟ ܬܠܝܦܘܢ ܥܒܝܕܢ ܗܘܐ ܩܕܡܬܐ ܗܡܙܡܢ ܗܘܐ. ܗܐ، ܦܩܕ. ܒܣ ܗܪ ܐܝܬ ܐܢ ممكن ܝܠܗ ܡܠܬܢ ܡܠܦܚ ܠܗ ܩܕ ܐܝܕܐ ܓܪܫܝ ܡܢ ܐܝܬܬܐ ܡܝܬܬܐ. ܐܘܪܝ ܚܡܝ ܠܗ ܕܝܢܐ ܓܘ ܠܒܗ، ܐܝܟ ܕܝܠܗ ܡܫܝܚܐ ܐܡܝܪܐ. ܠܐ ܝܠܗ ܠܐܙܡ ܡܚܙܝ ܚܕ ܐܢܫܐ ܡܘܕܝ ܝܢܐ، ܡܘܕܝ ܠܐ ܝܢܐ، ܡܫܝܚܐ ܓܢܗ ܐܡܝܪܐ ܝܠܗ. So، ܐܢܝ ܕܐܬܝ ܓܪܫܚ ܠܗܘܢ ܒܐܪ̈ܥܐ، ܐܢܝ 2000 ܫܢ̈ܐ، ܐܬܘܪ̈ܝܐ ܦܝܫܐ ܝܢܐ ܙܠܝܡܐ، ܒܘܪܦܙܐ ܒܘܬ ܚܛܪ ܕܥܕܬܐ. So، ܫܪܚܢ ܗܘܢܢ ܡܬܚ ܠܗ ܠܘܕܠܐ. ܐܢܝ ܐܬܘܪ̈ܝܐ ܡܣܟܢ̈ܐ ܓܘ ܥܝܪܩ، ܓܘ ܣܘܪܝܐ، ܓܘ ܐܝܪܢ، ܘܝܢܐ ܦܪܦܘܣܐ، ܕܝܘ ܩܘܕ ܡܢ ܠܗ ܟܠܗ ܡܚܕܝ ܠܗܘܢ. ܡܢ ܓܒܐ ܕܗܝܪܝܬܘܢ ܝܠܗ ܦܠܛܝ ܡܢ ܬܡܐ. ܟܠ ܚܕ ܚܕ ܡܢܗ. Well، ܐܝܐ ܚܕܟܡܐ ܡܢܘܟܘܢ ܗܡܙܘܡܐ ܩܕ ܬܟܐ ܫܕܪܚ ܚܡܝ ܗܝܪܝ ܠܗ ܓܢܗ. ܗܘ ܪܒܐ ܚܠܛܐ ܓܘܪܐ ܝܠܗ ܥܙܝܙܝ. ܐܝܬ ܕܝܢ ܡܠܬܝܢ. Well، ܙܐ ܐܝܐ ܩܨܬ ܐܚܢܢ ܗܡܫܐ ܐܡܝܪܐ ܝܘܚ، ܘܪܒܐ ܡܢ ܐܬܘܪ̈ܝܐ ܬܚܡܢܬܐ ܕܝܘܟ ܗܘܝܢܐ، ܩܕ ܐܚܢܢ ܐܬܘܪ̈ܝܐ ܦܠܛܚ ܡܢ ܓܘ ܡܕܢܚܐ ܐܬܚ ܠܡܥܪܒܐ. ܐܝܢܐ ܐܗܐ، ܐܢܐ ܦܪܨܘܦܐܝܬ ܠܐ ܣܙܓܪܢ ܡܢܗ ܕܦܠܛܚ ܡܢ ܓܘ ܡܕܢܚܐ. ܣܒܒ ܐܝܬܘܬܢ ܝܠܗ ܥܩܪܢ، ܬܫܥܝܬܢ، ܡܝܪܬܓܪܘܬܢ، ܥܕܬܢܝܬܐ ܘܐܘܡܬܢܝܬܐ ܝܠܗ ܓܘ ܡܕܢܚܐ، ܓܘ ܐܬܪܐ ܕܡܘܠܟܢܐ، ܐܬܪܐ ܕܒܒܘ̈ܬܐ. ܚܙܝ ܠܗܘܢ ܦܠܣܛܝܢܝ̈ܐ ܓܘ ܓܙܐ، ܪܒܐ ܒܚܕܘܬܐ ܐܡܪܝܟܝ̈ܐ ܟܠ ܒܫܩܠܝ ܠܗܘܢ ܡܝܘܢ ܐܡܪܝܟܐ. ܐܝܢܐ ܗܠ ܐܕܝܐ ܦܠܫܐ ܝܢܐ ܒܢܝ̈ ܝܣܪܝܠ ܒܘܬ ܐܝܬܘܬܝܗܝ، ܐܡܪܐ ܐܚܢܢ ܝܘܚ ܒܢܘܢ̈ܐ ܕܐܗܐ ܐܪܥܐ. ܘܐܢܝ ܙܐ ܦܝܫܐ ܝܢܐ ܥܘܠܕܝܐ ܐܚܪܢܐ ܒܓܘܪܢܐ ܕܥܕܬܐ. ܐܝܢܐ ܝܢܐ ܦܝܫܐ ܓܘ ܐܝܬܘܬܐ. ܒܘܬ ܥܕܬܐ، really. ܠܐ ܚܠܨܝ ܗܘܘ ܠܗ ܓܢܝܗܝ ܩܕ ܡܫܠܡܢ̈ܐ ܗܢܐ ܝܢܐ، ܩܛܠܢ̈ܐ ܦܪܡܢ̈ܐ ܦܠܢ، ܐܬܝ ܗܘܘ ܕܚܝܪܝ ܗܘܘ ܡܢ ܝܗܘܕܝ̈ܐ ܚܕ. ܗܐ، ܐܝܢܐ ܦܝܫܢ̈ܐ ܝܢܐ، ܙܐ ܩܨܐ. I wonder، ܐܢ ܐܢܫ̈ܐ ܕܝܢܐ ܡܝܬܐ ܡܣܟܢ̈ܐ ܡܘܕܝ. ܗܐ، ܒܝܗܒܐ ܝܢܐ ܣܗܕ̈ܐ، ܒܝܗܒܐ ܝܢܐ ܕܒܚ̈ܐ، ܐܝܢܐ ܩܐ ܕܥܬܝܕ ܦܝܫܢܐ ܗܘܐ ܓܘ ܓܙܐ ܝܢ ܓܘ Palestine. ܐܚܢܢ ܐܬܘܪ̈ܝܐ ܚܕ ܬܘܦ ܡܚܝܐ ܝܢܐ ܟܠܢ ܒܥܪܩܐ ܝܘܚ، ܣܒܒ ܠܝܬܠܢ ܟܟܐ ܕܚܡܚ ܠܗ ܓܢܢ. ܡܝܩܪܐ ܓܘܪܓ ܒܘ ܠܐܙܡ ܟܟܐ، ܐܚܘܢܝ. ܐܕܝܐ ܝܗܘܕܝ̈ܐ، 2000 ܫܢ̈ܐ ܦܠܝܛܐ ܗܘܘ ܡܢ ܐܬܪܐ. ܗܐ. ܥܕܢܐ ܕܡܛܝ ܠܗܘܢ ܝܠ̈ܐ ܟܠܗ ܝܠܗܘܢ ܩܪܝܢ̈ܐ، ܝܠܗܘܢ ܡܢܬܝܢ̈ܐ، ܟܠܗ ܕܘܢܝܐ، ܥܕܢܐ ܕܕܪܘܢ. ܠܐ. ܐܚܢܢ ܙܐ ܫܩܠܢ ܢܕܪ 1000 ܫܢ̈ܐ. ܠܐ، ܒܢܝ̈ ܝܣܪܝܠ، ܐܝܡܢ ܫܘܪܝ ܡܓܡܥܝܐ ܓܘ ܦܠܣܛܝܢ، ܫܢܬܐ 1914، ܓܘ ܦܠܣܛܝܢ ܠܝܬ ܗܘܐ ܙܘܕܐ ܡܢ 12000 ܝܗܘܕܝ̈ܐ ܐܚܟܝ، ܓܘ ܟܠܗ ܦܠܣܛܝܢ. ܐܢ ܕܝܗܘܐ ܟܘܣܝܐ ܝܪܝܟܐ ܕܝܣܚ ܡܚܝ ܠܗ ܪܫܗ ܠܓܘܕܐ، ܩܐ 12000 ܡܢܝܗܝ ܦܝܫܐ ܝܗܘܐ. ܐܝܢܐ ܝܗܘܕܝ̈ܐ ܪܥܫ ܠܗܘܢ، ܐܢܝ ܓܒ̈ܐ ܦܘܠܝܛܝܩܝ̈ܐ، ܐܗܐ ܓܒܐ ܕܨܗܝܘܢ، Zionism، ܐܗܐ ܪܘܚܐ ܐܘܡܬܢܝܬܐ ܡܘܪܥܫܐ ܠܗܘܢ ܓܘܗ، ܦܩܠܐ ܫܘܪܝ ܠܗܘܢ ܒܐܬܝܐ. ܐܬܐ ܝܢܐ ܝܗܘܕܝ̈ܐ ܕܪܘܣܝܐ، ܡܢ ܪܘܣܝܐ ܗܠ ܐܘܪܫܠܡ ܒܦܩܠܐ، ܘܫܘܬܐܣܐ ܬܡܐ، ܐܬܘܬ̈ܐ ܣܘܪ ܣܘܪ، ܘܢܝܚܐ ܢܝܚܐ ܢܝܚܐ ܓܘܪܘܣ ܠܗܘܢ، ܘܡܛܝ ܠܗܘܢ ܕܐܙܪ ܕܝܢܐ ܗܕܝܐ، ܩܕ ܗܘ ܚܝܠܐ ܒܘܫ ܚܝܠܢܐ ܓܘ ܡܕܢܚܐ ܝܠܗ ܒܢܝ̈ ܝܣܪܝܠ. ܐܚܢܢ ܫܢܬܐ 2003، ܡܝܩܪܐ ܓܘܪܓ ܒܘܫ ܬܓܒܪܢܐ ܕܐܡܪܝܟܐ، ܡܘܚܫܚ ܠܗ ܩܕ ܗܘܝ ܗܘܐ ܠܢ ܚܕ ܫܘܦܐ ܕܐܩܠܐ ܓܘ ܓܪܒܝܐ ܕܒܝܬ ܢܗܪܝܢ، ܫܒܒܘܬܐ ܕܐܢܝ ܬܠܬܐ ܐܘܚܕܢ̈ܐ ܕܩܘܪܕܝܐ ܕܝܢܐ ܒܚܟܡܐ ܥܠܝܗܝ. ܥܕܬܐ ܟܠܕܝܬܐ ܥܠ ܕܡܐ ܕܩܕܠܐ ܟܠܝܠܗ ܕܪܩܘܒܠܗ، ܘܝܘܢܐ ܠܗ ܡܟܢܐ ܐܘܐ خاين. ܐܢ ܗܝܓܗ ܐܚܘܢ ܫܘܬܐܣܐ، ܡܩܕܡ 11 ܫܢ̈ܐ، ܬܚܘܐ ܕܝ ܬܘܒܠܒܐ، ܬܘܠܡܐ، ܐܝܟ ܩܘܫܘܢ ܬܝܘܐ ܠܢ، ܐܕܝܘܡ ܠܐ ܐܡܪܢ ܩܕ ܟܠܗ ܥܝܪܩ ܫܩܠܚ ܗܘܐ ܠܗ، ܐܝܢܐ ܕܡܨܚ ܗܘܐ ܣܬܪܢܚ ܗܘܐ ܠܗ ܓܢܢ، ܚܡܚ ܗܘܐ ܠܗ ܓܢܢ، ܓܘ ܐܬܪܐ ܕܡܘܠܟܢܐ، ܐܬܪܐ ܕܒܒܘ̈ܬܐ. ܡܢܕܪܫ ܒܚܪܬܐ ܬܘ ܡܝܩܪܐ ܘܝܠܝܡ. ܗܐ، ܩܡܘ ܐܚܘܢܐ؟ ܐܢܐ ܐܡܪܢ، ܐܢ ܟܟܝ ܝܗܒܝܬܘܢ ܠܟܠ ܦܪܡܝܠܐ. ܐܡܪܢ ܦܠܛܝ ܡܣܟܢ̈ܐ. ܐܝܟ ܐܚܢܢ ܦܠܝܛܐ. ܘܩܐ ܕܐ ܦܠܛܝ، ܟܠ ܚܕ ܚܕ ܡܢܗ. ܗܐ. ܐܬܝ ܝܠ̈ܐ ܩܪܝ ܓܪܘܣܝ، ܝܠ̈ܐ ܢܘܓܝܢܐ ܬܪܟܝ، ܡܠ ܡܛܝ ܠܚܕ ܝܘܡܐ ܠܚܕ ܕܪܓܐ، ܐܝܢܐ ܐܢܬ ܠܐ ܝܠܗ ܟܠܗ ܕܝܪܚ. ܠܐ، ܗܝܓܗ ܒܘܫ ܙܚܡܬ ܗܘܝܐ. ܝܗܘܕܝ̈ܐ ܕܪܘܢ. ܗܐ، ܐܝܢܐ ܝܗܘܕܝ̈ܐ ܬܘܐ ܫܘܬܦܘܬܐ، ܫܘܬܐܣ ܠܗܘܢ ܩܐ ܓܢܝܗܝ. ܐܚܢܢ ܐܝܬܠܢ ܐܕܝܐ ܡܥܪܒܐ، ܐܝܬܠܢ ܫܘܬܦܘܝܬ̈ܐ. ܐܝܢܐ ܩܐ ܐܬܘܪ̈ܝܐ ܕܝܢܐ ܒܚܝܐ ܓܘ ܡܥܪܒܐ، ܠܐܟܐ ܓܘ ܐܡܪܝܟܐ ܘܟܢܕܐ ܘܝܘܪܘܦ، ܟܡܐ ܗܝܪܬܐ ܠܐ ܕܝܢܐ ܩܐ ܫܘܬܦܘܝܬ̈ܐ ܐܘܡܬܢܝ̈ܐ. ܐܝܢܐ ܠܐ ܩܐ ܚܡܝ ܠܗܘܢ ܬܡܐ ܡܣܟܢ̈ܐ. ܦܠܛܝ، ܦܠܛܝ ܠܗܘܢ. ܒܣܝܡܐ ܪܒܐ، thank you. ܒܣܝܡܐ. ܒܪܒܐ ܒܫܝܢܐ، ܒܣܝܡܐ. ܐܢܐ ܬܚܡܢܝܬ̈ܐ ܕܚܕܟܡܐ ܡܢܢ ܝܢܐ ܩܐ ܛܘܦܣܐ، ܐܢ ܦܠܛܚ ܟܠܢ ܡܢ ܓܘ ܐܬܪܐ ܕܡܘܠܟܢܐ، ܐܬܪܐ ܕܥܝܪܩ، ܐܗܘܠܬܢ ܓܘ ܡܕܢܚܐ، ܓܘ ܡܥܪܒܐ ܒܘܫ ܗܝ ܒܣܝܡܐ ܗܘܐ ܕܘܣܝܠܝܐ، ܐܝܢܐ ܐܝܬܘܬܢ ܦܪܩܐ ܝܠܗ ܣܒܒ ܬܘܠܕܬܐ ܕܐܬܝ ܡܢ ܒܬܪ ܡܢܢ، ܒܢܘܢ̈ܐ ܕܝܝ ܘܢܘܓ̈ܐ ܕܝܝ ܘܕܝܘܟܘܢ، ܒܬ ܦܫܪܝ ܓܘ ܕܐܗܐ melting pot ܕܐܡܪܝܟܐ ܕܝܠܗ ܒܫܪܐ ܓܘܗ. ܗܪ ܐܢܐ ܩܨܕ ܐܝܬܠܝ ܝܠ̈ܐ، ܟܐ ܝܢܐ ܝܠ̈ܐ؟ ܥܒܪܝ ܓܘ ܫܘܠܢ̈ܐ ܐܘܡܬܢܝ̈ܐ؟ ܠܐ، ܕܝܢܐ ܥܒܪܐ. ܣܒܒ ܒܠܝܓܐ ܝܢܐ ܒܕܐܗܐ ܒܘܣܡܐ ܕܐܡܪܝܟܐ ܠܐܟܐ. ܘܟܠܘܟܘܢ، ܐܚܬܘܟܘܢ، ܕܝܬܘܢ ܓܘ ܫܘܩܐ ܐܠܢ. So، ܦܠܛܬܢ ܡܢ ܐܬܪܐ ܕܡܘܠܟܢܐ، ܘܦܫܪܬܢ ܓܘ ܡܥܪܒܐ، ܐܗܐ ܝܠܗ ܚܕ suicidal ܩܐ ܚܕܐ ܐܘܡܬܐ. ܚܕܐ ܐܘܡܬܐ. ܩܐ ܛܘܦܣܐ، ܙܐ ܐܚܢܢ ܐܢܐ propaganda ܚܝܠܢܐ، ܩܨܕ ܓܘ ܐܝܪܢ، ܐܬܘܪ̈ܝܐ ܓܘ ܐܝܪܢ ܠܐ ܝܢܐ ܦܝܫܐ ܙܠܝܡܐ ܐܢܐ ܫܢ̈ܐ ܐܚܪ̈ܝܐ. ܫܘܠܛܢܐ ܐܣܠܡܝܐ ܕܐܝܪܢ، ܗܝܪ ܩܐ ܐܬܘܪ̈ܝܐ، ܝܗܒܠ ܙܘܙ̈ܐ ܩܕ ܥܘܡܪ̈ܢܝܗܝ ܡܒܢܝ ܠܗܘܢ، ܐܢ ܕܝܢܐ ܬܠܝܚ̈ܐ. ܐܝܢܐ ܒܚܙܝܬ ܒܠܦܐ ܕܐܬܘܪ̈ܝܐ ܦܠܛܐ ܝܢܐ ܡܢ ܓܘ ܐܝܪܢ ܒܐܬܝܐ ܠܐܡܪܝܟܐ ܘܕܘܟܢ̈ܐ ܐܚܪ̈ܢܐ. ܣܒܒ ܫܡܝܥܐ ܝܢܐ، ܐܡܪܝ ܩܠܐ ܕܕܘܠܐ ܡܢ ܪܚܩܐ ܒܣܝܡܐ ܝܗܘܐ. ܩܡܘ ܝܢܐ ܦܠܛܐ ܐܬܘܪ̈ܝܐ ܡܢ ܓܘ ܐܝܪܢ؟ ܓܘ ܐܘܪܡܝ ܚܕ ܥܕܢܐ ܐܝܬ ܗܘܐ ܠܢ ܙܘܕܐ ܡܢ 300 ܡܬܘ̈ܬܐ ܐܬܘܪ̈ܝܐ، ܟܠ ܙܡܝܛܐ ܐܬܘܪ̈ܝܐ. ܡܢ ܒܬܪ ܦܠܫܐ ܬܒܝܠܝܐ ܩܕܡܝܐ، ܒܨܪܢ ܓܘ ܐܝܪܢ، ܚܕ ܣܗܡܐ ܡܢܢ ܦܠܝܛ ܠܗ. ܐܝܢܐ ܐܢܝ ܫܢ̈ܐ ܐܚܪ̈ܝܐ ܓܘ ܐܝܪܢ ܠܐ ܝܢܐ ܐܬܘܪ̈ܝܐ ܦܝܫܐ ܐܘܓܙܐ. ܐܝܢܐ ܦܠܛܐ ܝܢܐ. ܦܠܛܐ ܝܢܐ ܒܐܡܝ̈ܐ، ܒܐܠܦܝ̈ܐ ܡܢܝܗܝ. ܠܐܘܣܬܪܠܝܐ، ܠܐܡܪܝܟܐ، ܠܟܢܕܐ. ܩܡܘ ܝܢܐ ܦܠܛܐ؟ ܬܫܥܝܬܐ ܕܐܬܘܪ̈ܝܐ ܓܘ ܐܘܪܡܝ ܒܕܪܐ ܝܠܗ ܙܘܕܐ ܡܢ 2000 ܫܢ̈ܐ. ܐܝܬܠܗ ܡܬܩܘܪ̈ܘܬܐ ܬܡܐ ܬܫܥܝܬܐ ܒܚܙܝܐ ܠܐܢܝ ܟܐܦ̈ܐ ܒܕܪܐ ܬܡܐ. ܐܝܢܐ ܐܚܢܢ ܐܬܘܪ̈ܝܐ ܐܡܝܪܐ ܝܘܚ ܘܗܡ ܬܡܪܚ ܠܗ ܡܢܕܪܫ ܩܬܘܟܘܢ. ܓܪܓ ܐܘܪܚܐ ܕܦܘܠܚܢܢ ܫܚܠܦܚ ܠܗ. ܫܬܐܣܚ ܫܘܬܦܘܝܬ̈ܐ ܒܠܟܐ ܛܫܘܐ، underground. ܣܒܒ ܐܢܝ ܫܘܬܦܘܝܬ̈ܐ ܡܘܬܒ̈ܐ ܓܒܢ ܦܘܠܝܛܝܩܝ̈ܐ ܠܐ ܝܢܐ ܦܠܚܐ ܒܗܕܐ ܫܘܠܐ. ܚܕ underground movement ܓܪܓ ܗܘܝ ܠܢ. ܗܠ ܕܚܝܠܢܐ ܘܕܒܩܐ ܠܗ ܓܢܗ ܐܝܢܬܐ ܓܗ ܦܠܛܐ ܠܦܬܐ. ܗܠ ܐܝܟ ܕܐܗܐ ܓܒܐ ܕܨܗܝܘܢ، ܓܒܐ ܕZionism، ܐܝܡܢ ܫܘܬܐܣ ܠܗܘܢ ܝܗܘܕܝ̈ܐ، ܝܗܘܐ underground. ܐܚܢܢ ܓܪܓ ܦܪܩܚ ܡܢ ܕܐܗܐ ܐܗܘܠ ܕܝܘܚ ܥܒܪܐ ܓܘܗ. ܐܕܝܘܡ ܛܘܒܬܢܘܬܐ ܕܡܪܝ ܠܘܝܣ ܣܟܘ ܒܛܠܒܐ ܝܠܗ ܗܝܪܬܐ ܡܢ European Parliament. It's too late. Too late ܝܠܗ. ܐܢ ܐܝܐ ܩܨܬ ܗܘܬ ܡܘܝܕܘ ܡܩܕܡ 50 ܫܢ̈ܐ، ܠܐ ܪܒܐ، ܠܐ ܐܡܪܢ 100 ܫܢ̈ܐ، ܡܩܕܡ 50 ܫܢ̈ܐ، ܗܘܬ ܡܟܠܝ ܓܘ ܥܕܬܐ ܝܡܝܬܐ، ܗܘܬ ܡܩܪܘܝܐ ܓܢܘܟܘܢ ܐܬܘܪ̈ܝܐ، ܗܝܡܢܘܬܘܟܘܢ ܫܘܚܠܦܐ ܠܘܟܘܢ ܠܥܕܬܐ ܡܥܪܒܝܬܐ ܕܪܘܡ، ܦܠܓܘ ܙܝܢܐ ܝܗܘܐ، ܐܝܢܐ ܦܝܫܐ ܐܬܘܪ̈ܝܐ. ܘܚܝܫܝ ܒܕܐܢܝ ܬܚܡܢܝܬ̈ܐ ܦܘܠܛܐ، ܐܝܟܐ ܗܘܝܬܐ ܝܠܗ ܓܘܘܟܘܢ ܚܕ ܝܘܡܐ ܚܕܐ ܐܘܡܬܐ؟ ܕܝܬܘܢ ܒܩܪܝܐ ܝܘܚ ܨܘܐ ܣܪܗܬ ܓܡܘ ܒܥܝܐ ܛܠܩ ܐܪܙ إمبراطورية الكلدانية. ܐܝܟܐ ܐܝܬܢ ܗܘܝܬܐ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܗܠ ܕܐܢ ܦܠܛܐ ܨܕܡ ܚܣܝܢ، ܐܝܬ ܗܘܐ ܚܕ ܓܘܓܐ ܐܘܡܬܢܝܐ ܟܠܕܝܐ ܓܘܘܟܘܢ؟ ܡܕܟܘܪܢ ܠܝ. ܐܝܬ ܗܘܝܐ ܚܕ ܓܒܐ ܟܠܕܝܐ، ܛܫܘܐ ܝܢܐ ܐܫܟܪܐ، ܐܝܢܐ ܓܘ ܐܘܡܬܐ ܐܬܘܪܝܬܐ ܒܚܙܝܬ ܡܢ ܕܪܐ ܕܚܡܫܐ ܬܡܢܝܐ، ܐܝܡܢ ܡܫܠܡܢܘܬܐ ܫܦܝܚ ܠܗ ܓܘ ܡܕܢܚܐ، ܘܒܚܝܠܐ ܩܡ ܥܒܕܝ ܠܢ ܡܫܠܡܢ̈ܐ، ܘܗܝܓܗ ܐܗܘܠ ܝܗܘܐ ܩܕ ܟܠ ܕܗܘܝ ܗܘܐ ܡܫܠܡܢ̈ܐ ܗܘܐ ܦܝܫܐ ܩܪܝܐ ܥܪܒܝܐ. ܬܢ ܩܪܝܬܐ ܡܪܐ ܦܩܕܘܢ. ܦܩܕܘܢ. ܗܠܘ. ܪܒܐ ܒܫܝܢܐ. ܡܝܩܪܐ ܓܘܢ ܦܘܠ. Yes, yes. ܕܐܟܝ ܐܚܘܢܐ، كيف أحوالك؟ ܝܕܥܢ ܐܢܐ ܥܕܢܬܐ ܒܠܝܓܐ ܪܒܐ ܒܝܕ ܚܙܝܬܐ ܕܐܢܐ football games. ܦܘܪܡܝܐ ܝܘܢ ܩܕ ܪܒܐ ܐܝܬܠܘܟ ܒܘܣܡܐ. ܠܐ، ܠܐ، ܒܝܕ ܐܢܐ football games. ܐܢܐ ܠܐ ܝܘܢ ܦܠܛܐ ܣܒܒ ܐܚܟܝ ܬܢܝ، we missed you. Anyhow. Yeah. ܡܝܩܪܐ ܘܝܠܝܡ، ܗܡܙܡܬܘܟ ܐܕܝܘܡ ܢܣܒܬ ܕܐܗܐ ܓܡܥܝܬܐ ܕܐܠܢܐ ܕܥܕܬܐ ܕܟܠܕܝ̈ܐ ܥܡ ܡܘܚܒܢ ܦܛܪܝܪܟܢ. ܐܢܐ ܝܕܥܢ ܚܬܪܓܡ ܝܘܢ، ܝܕܥܬ ܪܒܐ ܨܦܝܝ ܩܕ ܐܚܢܢ ܗܡܙܡ ܗܘܚ ܐܗܐ، ܩܕ ܪܒܐ ܒܥܝܐ ܚܕ ܫܡܐ، ܚܕ ܣܕܓܪܬܐ، ܚܘܬܐ. ܐܝܡܢ ܕܚܙܐ ܠܝ ܓܘ ܪܩܝܬܐ ܕܐܬܘܪ ܐܢܬ ܦܚܬܐ ܕܐܢܐ ܐܠܢ̈ܐ، ܕܙܘܬܐ ܦܪܨܘܦܐܝܬ ܐܢܐ ܪܒܐ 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 ܚܕܝ ܠܝ. ܩܡܘܕܝ؟ ܣܒܒ ܡܝܩܪܘܬܘܟ ܗܡܙܡܬܐ ܝܠܗ ܚܕܪܝܐ ܒܘܬ ܣܙܓܪܬܢ، ܒܘܬ ܒܛܝܬܢ ܠܘܝܕܠܐ، ܘܐܢܐ ܗܘܝܬܐ ܝܠܗ ܐܗܐ ܚܝܠܝ. ܪܒܐ ܚܕܝ ܠܝ. ܐܚܟܝ ܠܐܟܐ ܒܥܝܢ ܐܡܪܢ ܚܕ ܡܢܕܝ ܪܒܐ ܐܢܢܩܝܐ. ܐܢܬ ܦܚܬܝܗܝ، ܗܠܒܬ ܐܢܬ ܡܚܙܘܝܐ ܝܘܬ ܪܒܐ ܡܢܕܝܢ̈ܐ ܕܥܒܪ ܕܝܢܐ ܗܘܝܐ ܚܫܟܢ̈ܐ ܘܕܝܢܐ ܗܘܝܐ ܣܒܒ ܠܐ ܡܢܬܝܬܢ، ܠܐ ܡܛܚ ܠܥܘܕܠܐ ܘܡܘܒܪܟܢ ܝܢܐ ܒܚܕܟܡܐ ܐܗܘܠܬ̈ܐ. ܐܝܐ ܗܠܒܬ ܝܠܗ ܕܥܒܪ، ܘܒܠܟܐ ܕܚܕ ܓܗܐ ܐܡܪܝ ܩܐ ܕܝܘܟ ܕܥܒܪ ܝܠܗ، ܐܡܪܚ ܐܘܦ ܐܕܝܐ ܗܕܟܐ ܝܠܗ، ܐܢܐ ܩܒܘܠܐ ܝܘܢ. ܐܝܢܐ ܐܝܬܢ ܚܕ ܡܢܕܝ ܕܒܥܝܢ ܪܒܐ ܕܡܩܪܒܢ ܩܡ ܝܘܬܪܘܬܘܟ ܘܕܝܠܗ ܚܕ ܡܢܕܝ ܪܒܐ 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 ܪܫܝܐ ܘܡܨܘܝܢ ܕܚܝܠ، ܗܘ ܡܢܕܝ ܕܦܛܪܝܪܟܐ ܕܓܘܘܒܐ ܝܠܗ، ܐܡܝܪܐ ܝܠܗ ܩܕܡܝܬܐ ܚܘܫ ܫܬܐܣܚ ܐܘܡܬܢܐܝܬ. ܫܬܐܣܚ ܚܘܝܕܐ ܐܘܡܬܢܐܝܬ. ܐܗܐ ܚܒܪܐ ܪܒܐ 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 ܥܡܘܩܐ ܝܠܗ ܘܪܒܐ ܡܪܐ ܕܗܘܢܐ ܝܠܗ. ܝܥܢܝ ܡܘܕܝ ܝܠܗ ܡܥܢܝܘܗ؟ ܡܥܢܝܘܗ ܓܘܘܒܐ ܝܠܗ ܒܠܟܐ ܕܫܘܠܢܐ ܕܥܕܬܢܐܝܬ ܠܐ ܕܪܙܝ ܗܪ ܐܝܟ ܕܪܒܐ ܡܢܕܝܢ̈ܐ ܕܐܡܪܐ ܝܘܬ. ܐܢܝ ܐܘܦ ܐܢ ܐܬܝ ܪܒܐ ܠܚܕܟܡܐ ܣܙܓܪܝܬ̈ܐ، ܐܝܢܐ ܒܥܝܬ، ܠܐ ܡܨܝ ܥܒܕܝ ܚܕ ܡܢܕܝ ܐܢ ܠܐ ܫܩܠܝ ܫܘܠܛܢܐ ܡܢ ܦܦܐ ܕܪܘܡ. ܠܐ ܡܨܝ ܪܒܐ ܐܬܝ ܠܩܘܪܒܝܘܬܐ ܕܥܕܬܢܐܝܬ. ܐܝܢܐ ܚܒܪܐ ܕܩܕܝܫܘܬܐ ܕܡܪܝ ܕܢܚܐ ܐܠܦ ܐܠܦ ܟܪܝܘܬܐ ܐܡܝܪܐ ܝܠܗ ܚܘܫ ܩܕܡܝܬܐ ܫܬܐܣܚ ܚܘܝܕܐ ܐܘܡܬܢܝܐ. ܐܗܐ ܪܒܐ، ܝܥܢܝ ܚܒܪܐ ܕܗܘܢܐ ܝܠܗ ܘܓܘܘܒ ܝܠܗ. ܐܚܢܢ ܐܢ ܦܠܚܚ ܠܕܐܝܐ ܘܐܢܝ ܡܢܢ ܩܕܡܝܬܐ ܫܬܐܣܚ، ܝܥܢܝ ܚܘܝܕܐ ܐܘܡܬܢܝܐ، ܐܗܐ ܚܘܝܕܐ ܐܘܡܬܢܝܐ ܪܒܐ ܣܢܝܩܐ ܐܠܗ. ܩܡܘܕܝ؟ ܡܢܝܢܢ ܒܙܝܕܐ ܝܠܗ. ܐܚܢܢ ܕܘܙܘܬܐ ܪܒܐ ܡܢܕܝܢ̈ܐ ܕܥܒܪ ܓܪܓ ܡܢܫܝܚ ܠܗܘܢ. ܝܥܢܝ ܡܝܩܪܐ ܓܢ، ܡܚܠܝܬܐ، just ܟܠܝ ܡܢܝ ܚܕ ܕܩܝܩܐ ܟܝ، ܚܕ ܡܢܕܝ ܒܥܝܢ ܡܕܟܪܢܘܟ. ܙܐ ܐܢܝ ܢܝܫܐ ܬܦܩܬܐ ܒܩܕܝܫܘܬܐ ܕܦܛܪܝܪܟܐ ܠܐ ܝܗܘܐ ܩܐ ܚܘܝܕܐ ܥܕܬܢܝܐ. ܣܒܒ ܚܘܝܕܐ ܥܕܬܢܝܐ ܬܪܝ ܡܢܕܝܢ̈ܐ، ܘܡܢܕܝ ܩܕܡܝܐ ܥܕܬܐ ܕܡܕܢܚܐ ܚܘܝܕܬܐ ܝܠܗ. ܐܢܝ ܩܡ ܚܕ 200 ܫܢ̈ܐ ܦܠܝܛ ܠܗܘܢ ܡܢ ܥܕܬܐ ܕܡܕܢܚܐ. ܐܢ ܝܗܘܐ ܫܪܝܪܐ، ܒܬ ܐܡܪ ܩܐ ܡܕܢܚܐ، ܒܥܝܚ ܕܥܪܚ ܠܥܕܬܐ ܕܡܕܢܚܐ. ܐܝܐ ܕܘܙ ܝܠܗ. ܘܡܢܕܝ ܐܚܪܢܐ، ܢܝܫܐ ܠܐ ܝܠܗ ܩܕ ܚܘܝܕܐ. ܐܢܝ ܐܝܬܢ ܓܘܗ ܚܕ حيلة، ܓܘܗ ܚܕ conspiracy. ܐܢܝ ܒܥܝ ܐܗܐ ܫܡܐ ܕܡܕܢܚܐ ܡܬܝ ܠܗ ܠܥܕܬܐ، ܥܕܬܐ ܟܠܕܝܬܐ ܕܡܕܢܚܐ. ܝܥܢܝ ܗܡ ܒܥܒܕܐ ܝܢܐ claim ܠܥܕܬܐ، ܝܪܬܘܬܐ ܕܥܕܬܐ ܕܡܕܢܚܐ، ܗܡ ܚܘܬ ܚܕ ܫܡܐ ܟܠܕܝܐ ܩܕ ܠܐ ܝܠܗ ܗܘܝܐ ܓܘ ܬܫܥܝܬܐ. So ܐܢܝ ܬܪܝ ܣܦܪ̈ܐ ܡܚܝܐ ܝܢܐ ܒܚܕ ܟܐܦܐ. ܗܡ ܫܡܐ ܒܥܝ ܡܬܝ ܠܗ ܥܕܬܐ ܟܠܕܝܬܐ ܕܡܕܢܚܐ، ܘܐܘܦ ܙܐ ܒܥܝ ܐܗܐ، ܝܥܢܝ ܐܗܐ ܬܚܡܢܬܐ ܡܩܪܒܝ ܠܗ ܚܘܬ ܫܡܐ ܕܚܘܝܕܐ، ܠܐ ܝܠܗ ܚܘܝܕܐ. ܐܗܐ ܝܠܗ ܨܠܦܐ ܓܘ ܐܘܡܬܢ ܐܬܘܪܝܬܐ. ܣܒܒ ܐܚܢܢ ܗܠ ܐܕܝܐ ܠܐ ܩܒܠܚ ܠܗܘܢ ܩܕ ܝܢܐ ܐܢܝ ܚܕ ܐܘܡܬܐ ܟܠܕܝܬܐ. ܐܢܝ ܝܢܐ ܚܕ ܐܘܡܬܐ ܐܫܘܪܝܬܐ، ܬܒܥ ܠܥܕܬܐ ܕܪܘܡ، Roman Catholics. ܩܨܬ ܐܬܘܪ̈ܝܐ ܦܪܣܒܝܬܪ̈ܝܐ، ܐܝܢܐ ܩܪܝ ܠܗ ܓܢܗ ܐܬܘܪ̈ܝܐ، ܘܐܝܬ ܠܢ ܐܝܫ ܛܘܪܐ ܒܝܗ، ܐܝܬ ܠܢ ܐܬܘܪ̈ܝܐ ܡܢ ܥܕܬܐ ܩܨܐ ܐܘܢܓܠܝܬܐ. ܐܢܐ ܫܪܒܝ ܥܕܬܐ ܩܬܘܠܝܩܝܬܐ ܕܪܘܡ، ܐܝܢܐ ܩܪܝ ܠܗ ܓܢܗ ܐܬܘܪ̈ܝܐ، ܐܗܐ ܚܘܝܕܐ ܝܠܗ. ܦܩܕ. ܐܡܝܬ؟ ܦܩܕ. ܐܝܢܐ ܐܗܐ ܗܠܒܬ ܚܝܠܐ ܝܠܗ ܡܛܠܒ ܝܗ، ܐܝܢܐ ܐܢܐ ܡܘܕܝ ܝܘܢ ܒܐܡܪܐ، ܗܘ ܡܢܕܝ ܕܩܕܝܫܘܬܐ ܕܦܛܪܝܪܟܐ ܕܐܡܪܐ ܝܠܗ ܫܬܐܣܬܐ ܚܘܝܕܐ ܐܘܡܬܢܝܐ، ܝܥܢܝ ܡܥܢܝܐ ܐܕܝܐ ܠܝܬܢ ܫܘܠܐ ܐܚܢܢ ܩܨܬ ܥܕܬܐ، Exactly. ܩܪܝ ܠܗ ܓܢܗ ܐܫܘܪܝܐ. ܚܕܟܡܐ ܐܗܘܠܬ ܕܬܙܟܪ ܡܘܕܝ ܝܠܗ، so what? The better. ܐܗܘܠ ܒܘܫ ܦܝܫܐ ܨܠܝ. ܐܝܢܐ ܐܝܟ ܕܐܡܪܝ، ܫܘܪܝܐ ܕܩܨܬ ܚܘܫ ܗܘܝܐ، ܗܪ ܐܝܟ ܕܝܢܐ ܐܡܝܪܐ ܦܛܪܝܪܟܐ، ܫܬܐܣܚ ܩܕܡܝܬܐ ܚܘܝܕܐ ܐܘܡܬܢܝܐ. ܝܥܢܝ ܐܝܐ ܠܐ ܒܥܝܐ ܠܗ. ܥܕܬܐ ܫܒܩܚ ܠܗ ܠܚܕ ܓܗܐ، ܒܣ ܣܒܒ ܩܕܝܫܘܬܐ ܕܦܛܪܝܪܟܐ ܝܕܥ ܝܢ ܦܪܡܘܝܐ ܝܠܗ، ܝܥܢܝ ܐܢܝ ܡܘܕܝ ܝܠܗ ܚܝܠܐ. ܐܝܢܐ ܪܘܦܝܐ ܝܠܗ ܚܕ ܒܘܡܒܐ ܣܘܕܢܬܐ، ܐܝܡܢ ܕܐܡܪܐ ܝܠܗ ܐܚܢܢ ܩܕܡܝܬܐ ܚܘܫ، ܝܥܢܝ ܝܬܒܚ ܘܩܝܡܚ ܡܘܕܝ ܝܠܗ ܐܚܘܢܘ̈ܬܐ، ܫܘܬܦܘܬܐ، ܗܘܝ ܠܢ ܐܝܐ ܪܒܐ ܓܢܣ ܝܠܗ. ܡܢ ܕܐܝܐ ܡܨܚ ܣܦܪܚ، ܝܥܢܝ ܫܘܠܢ̈ܐ ܛܒ̈ܐ ܩܕ ܡܡܛܝ ܠܢ ܠܡܢܕܝܢ̈ܐ ܐܚܪ̈ܢܐ ܒܙܘܕܐ. ܐܚܢܢ ܕܘܣ ܝܠܗ ܙܐ ܡܝܩܪܐ ܓܢ، ܒܘܫ ܗܪ ܗܘܚ ܒܬܗܪܐ ܚܠܛܐ ܘܡܢܕܝܢ̈ܐ، ܝܥܢܝ ܐܝܬܢ ܚܕ ܡܢܕܝ ܠܐܟܐ ܪܒܐ ܐܢܢܩܝܐ، ܓܘ ܟܠܗ ܟܬܒ̈ܐ ܩܕܝܫ̈ܐ ܐܝܬܢ ܚܕ ܚܒܪܐ ܪܒܐ ܐܢܢܩܝܐ ܡܢ ܣܘܠܝܡ، ܝܥܢܝ ܕܐܡܪܐ ܝܠܗ ܓܪܓ ܦܚܠܚ. ܓܪܓ ܦܚܠܚ. ܝܥܢܝ ܐܝܐ ܪܒܐ ܐܢܢܩܝܬܐ ܝܠܗ ܓܘ ܟܪܣܛܝܢܘܬܐ. ܣܒܒ ܪܒܐ ܓܗ̈ܐ ܝܐܡܪܚ ܩܐ ܛܘܦܣܐ، ܩܐ ܚܕ ܐܢܫܐ ܓܪܓ ܦܚܠܬ. ܝܐܡܪ، ܐܕܝܐ ܒܥܝܢ ܗܡܙܡܢ ܚܕ ܚܒܪܐ ܕܝܘܟ، ܕܡܬܚܪܬ ܪܒܐ ܣܘܕܢܐ. ܐܝܡܢ ܕܐܡܪܚ ܩܐ ܚܕ ܐܢܫܐ ܓܪܓ ܦܚܠܬ، ܗܘ ܐܢܫܐ ܡܘܕܝ ܝܐܡܪ؟ ܪܒܐ ܚܐܨܪ ܝܗܘܐ ܝܐܡܪ، ܠܐ، ܠܐ ܝܕܥܬ ܡܘܕܝ ܝܠܗ ܥܒܝܕܐ ܒܪܫܝ. ܐܢܬ ܝܐܡܪܚ، ܐܝܬܢ ܚܕ ܡܟܪܙܢܐ ܪܒܐ ܪܫܝܐ، Doctor Charles Stanley، ܝܐܡܪ، That's not the issue. ܐܚܢܢ ܠܐ ܝܘܚ ܒܣ، ܐܝܟ ܕܝܐܡܪܬ ܐܢܬ ܠܫܢܐ ܓܠܘܝܐ، ܐܚܢܢ ܠܐ ܝܘܚ ܒܣ ܕܐܝܐ ܐܕܝܐ، ܝܥܢܝ ܐܚܢܢ ܝܘܚ ܐܕܝܐ ܒܣ ܦܚܠܬܐ. ܦܚܠܬܐ ܪܒܐ ܐܢܢܩܝܬܐ ܝܠܗ ܡܝܩܪܐ ܘܝܠܝܡ. ܐܚܢܢ ܐܕܝܐ ܪܒܐ ܚܕܝ ܠܢ ܒܬܦܩܬܝܗܝ ܒܝܕ ܦܛܪܝܪܟܐ، ܘܐܚܢܢ ܓܪܓ ܒܢܚ ܐܠܗ. ܗܪ ܒܥܝܢ ܛܒܥܝܚ ܕܝܬܚ ܡܘܕܝ ܝܠܗ ܒܙܢܐ ܠܩܕܡܐ بالنسبة ܐܠܗ. ܒܚܫܒܬܐ ܕܝܘܟ ܩܕ ܬܦܩܚ ܒܚܕܕܐ ܘܬܗܡܙܡܚ ܒܘܬ ܗܪ ܐܝܟ ܕܝܢ ܐܡܝܪܐ ܦܛܪܝܪܟܐ، ܒܘܬ ܫܘܬܐܣܐ ܕܗܘܝ ܠܢ ܚܘܝܕܐ ܐܘܡܬܢܝܐ. Let us start with that. ܪܒܐ ܐܢܢܩܝܬܐ ܝܠܗ. ܗܕܐ ܒܣܝܡܐ ܡܝܩܪܐ ܘܝܠܝܡ ܩܐ ܕܐܗܐ ܗܡܙܡܬܘܟ، ܐܗܐ subject ܐܢܐ ܐܕܝܘܡ ܚܕܝܢ ܒܝܘܟ ܣܒܒ ܪܒܐ ܗܡܙܡܚ ܒܘܬ ܕܝܗ، ܒܘܬ ܣܙܓܪܬܐ ܘܒܘܬ ܚܘܒܐ ܘܒܘܬ ܡܢܫܝܬܐ ܕܕܥܒܪ. ܒܣܝܡܐ. Thank you ܡܝܩܪܐ ܘܝܠܝܡ. ܪܒܐ ܒܫܝܢܐ ܚܘܝܐ، ܐܠܗܐ ܢܛܪܘܟ. ܡܝܩܪܐ ܓܘܢ ܦܘܠ، ܒܫܡܥܐ ܝܘܬ ܠtelevision، ܒܥܝܢ ܐܡܪܢܘܟ ܒܘܬ ܦܚܠܬܐ. ܙܐ ܐܚܢܢ ܓܘ ܕܐܢܝ ܫܢܬܐ ܕ1553 ܐܝܡܢ ܕܐܗܐ ܓܠܦܐ ܥܕܬܢܝܐ ܗܘܐ ܠܗ ܥܕܢܐ ܕܒܠܘ، ܣܘܠܩܐ ܒܠܘ، ܐܝ ܗܘܐ ܚܕ ܪܒܢ ܓܘ ܥܘܡܪܐ ܕܕܝܪܐ ܕܡܪܝ ܪܒܢ ܗܘܪܡܙܕ ܐܡܪܝ ܠܗ، ܦܠܝܛ ܠܗ، ܠܐ ܣܘܙܓܪ ܠܗ ܡܢ ܪܫܡܬܐ ܕܦܛܪܝܪܟܐ ܡܢ ܚܕ ܒܝܬܘܬܐ، ܒܝܬܐ ܫܡܥܘܢܝܐ. ܚܫ ܠܗ ܪܘܡ ܩܡ ܣܝܡܝ ܠܗ ܐܦ ܦܛܪܝܪܟܐ ܩܐ ܐܬܘܪ ܡܕܢܚܝܬܐ. ܠܐ ܩܐ ܟܠܕܝܬܐ، ܗܐ، ܩܐ ܐܬܘܪ، ܓܘ ܪܘܡ، ܐܝܡܢ ܣܝܡ ܠܗܘܢ ܦܛܪܝܪܟܐ. ܘܡܢ ܕܗܝ ܓܗܐ ܠܐܕܝܐ، ܗܕܐ ܙܝܢܐ ܡܘܝܐ ܝܢܐ ܐܠܢ، ܥܕܬܢܐܝܬ ܘܐܘܡܬܢܐܝܬ، ܐܚܢܢ ܚܘܫ ܚܕ ܥܕܢܐ ܡܢ ܕܐܢܝ ܕܝܠܗ ܥܕܬܐ ܟܠܕܝܬܐ، ܝܢ ܐܢܝ ܕܩܪܝ ܠܗ ܓܢܝܗܝ الأمة الكلدانية. ܩܪܝ ܠܝ، ܡܕܟܪܝ ܚܕ ܓܗܐ ܐܚܢܢ ܥܒܝܕܐ ܝܘܚ ܚܕ conspiracy، ܚܕ ܒܘܨܐ ܥܠܝܗܝ، ܝܢ ܚܕ ܡܢܕܝ ܥܒܝܕܐ ܝܘܚ ܕܪܩܘܒܠܝܗܝ. ܐܝܢܐ ܐܢܝ ܐܢ ܙܘܕܐ ܡܢ 300 ܫܢ̈ܐ ܓܘ ܠܘܚܫܐ ܝܢܐ ܘܥܠܕܝܬܐ ܝܢܐ ܘܡܓܙܪܬܢ ܝܢܐ ܘܡܦܪܡܬܢ ܝܢܐ ܘܡܩܛܠܬܢ ܝܢܐ. ܐܚܢܢ ܒܟܠ ܕܐܢܝ 300 ܫܢ̈ܐ، 400 ܫܢ̈ܐ ܕܥܒܪ، ܦܚܘܠܐ ܝܘܚ ܘܦܘܚܠܐ ܝܘܚ. We forget and forgive. ܐܝܢܐ ܐܗܐ ܓܪܒܬܐ ܐܚܪܝܬܐ ܕܡܪܝ ܝܘܣܩܘ ܕܝܠܗ ܒܐܡܪܐ ܩܐ ܦܛܪܝܪܟܐ ܡܘܚܒܐ ܡܪܝ ܕܢܚܐ، ܒܐܡܪܐ ܒܥܝܚ ܥܕܬܐ ܕܡܕܢܚܐ ܙܐ ܚܝܕܚ ܠܗ، ܐܝ ܝܗܘܐ ܚܕ ܠܘܚܫܐ ܗܪ ܡܢ ܫܘܪܝܐ. ܐܢ ܐܡܪ ܗܘܐ ܥܕܬܐ ܕܡܕܢܚܐ ܒܥܝܚ ܕܥܪܚ ܐܠܗ، ܡܐ ܛܒܐ ܡܐ ܫܦܝܪ، ܕܐܡܪܚ ܗܘܐ ܒܣܡܐ ܓܢܘܟ، ܫܪܝܪܐ ܝܠܗ ܒܗܡܙܡܬܗ. ܐܝܢܐ ܗܪ ܡܢ ܫܘܪܝܐ ܝܠܗ conspiracy، ܐܗܐ ܚܕ ܒܘܨܐ ܐܚܪܬܐ ܝܠܗ. ܣܒܒ ܥܕܬܐ ܕܡܕܢܚܐ ܚܘܝܕܬܐ ܝܠܗ، ܐܝܬ ܠܗ ܦܛܪܝܪܟܐ، ܐܝܬ ܠܗ ܡܝܛܪܦܘܠܝܛܐ، ܐܝܬ ܠܗ ܚܕ ܓܢܒܪܐ، ܐܘ ܡܥܠܝܐ ܩܕܝܫܐ ܪܘܒܪܟ، ܐܢܝ ܩܪܘܢ ܓܢܒܪܐ ܕܥܕܬܐ ܕܡܕܢܚܐ، ܥܕܬܐ ܕܡܕܢܚܐ ܪܒܝܥܝܐ ܩܬܘܠܝܩܐ، ܟܘܡܪܐ ܪܒܐ ܕܐܬܘܪ. ܕܥܪܝ، ܪܒܐ ܗܣܢܝ ܕܝܪܬܐ ܠܐܘܡܬܐ ܐܬܘܪܝܬܐ. ܐܝܢܐ ܕܝܪܬܐ ܠܥܕܬܐ ܕܡܕܢܚܐ ܪܒܐ ܙܚܡܬ ܝܠܗ. ܣܒܒ ܛܟܣܐ ܪܘܡܢܝܐ ܠܐ ܡܨܝ ܝܗܒܝ ܡܢ ܐܝܕܐ، ܘܪܫܢܘܬܐ ܕܪܘܡ ܠܐ ܡܨܝ ܦܠܛܝ ܡܚܘܬܗ. ܐܢ it's like next to impossible. ܩܐ ܚܘܝܕܐ ܕܥܕܬܐ ܕܡܕܢܚܐ، ܐܢ ܬܪܝ ܡܢܕܝܢ̈ܐ ܠܐ ܡܨܝ ܥܒܕܝ ܠܗܘܢ. ܐܠܐ ܐܘ Pope Francis ܗܘ ܒܣܝܡܐ ܒܠܟܐ ܩܒܠ ܠܗ، ܐܡܪ okay، ܝܪܘܫܠܡ ܠܐ ܗܘܝܐ، ܣܒܒ ܛܟܣܐ ܝܠܗ ܛܟܣܐ ܪܘܡܢܝܐ، ܐܝܡܢ ܕܝܢܐ ܥܒܕܐ ܪܙܐ ܥܕܬܢܝܐ، ܠܐ ܗܡܙܡܝ ܒܘܬ ܩܕܝܫܐ ܕܥܕܬܐ ܕܡܕܢܚܐ. ܟܐ ܗܡܙܡܝ ܒܘܬ Santa Barbara، Santa Teresa، ܠܐ ܡܢܕܝ ܒܘܬ ܡܢܝ ܗܡܙܡܝ. So ܛܟܣܐ ܟܠܢܐܝܬ ܝܠܗ ܡܥܪܒܝܐ، ܘܪܫܢܘܬܐ ܝܗܒܢ ܪܒܐ ܫܢ̈ܐ ܡܢ ܩܕܡ ܐܕܝܐ ܩܐ ܪܘܡ، ܩܐ ܦܦܐ ܕܪܘܡ. So ܐܝ ܪܒܐ ܐܣܩܐ ܝܠܗ ܦܠܛܬܐ ܡܢܗ. So ܚܝܕܬܐ ܕܥܕܬܐ ܕܡܕܢܚܐ، ܐܢܝ it's like next to impossible. ܐܝܢܐ ܐܢ ܕܥܪܝ ܠܫܡܐ ܐܫܘܪܝܐ ܘܩܪܝ ܓܢܗ ܐܫܘܪܝܐ، ܐܚܢܢ ܡܚܒܩܚ ܠܗܘܢ ܟܠ ܕܪ̈ܢܢ، ܢܫܩܚ ܠܗܘܢ، ܐܝܕܐ ܢܫܩܚ ܠܗ. ܐܝܟ ܕܡܪܝ ܠܘܝܣܐܟܘܢ ܫܝܩܐ ܠܗ ܥܕܬܐ ܕܩܕܝܫܘܬ ܦܛܪܝܪܟܐ، ܢܫܩܐ ܗܘܐ ܐܝܕܐ. ܢܘܪܐ ܒܠܒܛܐ ܢܦܝܠܐ ܒܚܕܟܡܐ ܡܢ ܕܐܢܝ ܟܠܕܝ̈ܐ ܐܘܡܬܢܝ̈ܐ. ܕܐܟܝ ܐܘܐ ܠܘܝܣܐܟܘ ܢܫܩ ܠܗ ܥܕܬܐ ܕܩܕܝܫܘܬ ܦܛܪܝܪܟܐ؟ ܟܕ ܐܢܐ ܠܐ ܝܢܐ ܒܝܕܥܝܐ ܩܕ ܐܘܐ ܝܠܗ ܦܛܪܝܪܟܐ ܘܐܘܐ ܝܠܗ ܚܕ ܐܦܣܩܘܦܐ. ܣܒܒ ܦܝܫ ܩܪܝܐ ܛܘܬܢܘܬܐ. ܠܐ ܩܕܝܫܘܬܐ، ܠܐ ܝܪܝܩܐ ܩܕܝܫܘܬܐ، ܐܝܟ ܚܕ ܦܛܪܝܪܟܐ. ܣܒܒ ܩܕܝܫܘܬܐ ܐܚܟܝ ܝܠܗ ܓܘ ܪܘܡ. So، ܐܢ ܕܥܪܝ ܠܥܕܬܐ، ܠܫܡܗ ܐܬܘܪܝܐ، ܡܛܐ ܗܘܐ ܡܫܦܪ. ܕܝܪܬܐ ܠܥܕܬܐ ܕܡܕܢܚܐ، ܒܠܟܐ ܐܬܝܐ ܐܩܦܝܬܐ. ܐܝܢܐ ܐܢܝ ܠܘܚܫܐ ܕܝܗ ܡܘܕܝ ܝܠܗ، ܝܥܢܝ punchline ܕܝܗ ܩܕ ܡܛܝ ܠܕܐ، ܬܪܝ ܡܢܕܝܢ̈ܐ. ܚܕ ܩܕ ܫܡܐ ܕܥܕܬܐ ܕܡܕܢܚܐ ܝܬܒ ܥܠܝܗܝ، ܦܝܫܐ ܩܪܝܬܐ ܥܕܬܐ ܟܠܕܝܬܐ ܕܡܕܢܚܐ. ܝܥܢܝ ܐܡܝܪܐ ܕܓܪܘܬܐ ܕܥܕܬܐ ܕܡܕܢܚܐ ܩܕ ܫܩܠܝ ܠܗ ܡܢܗ. ܘܬܪܝ، ܗܘܝܐ ܝܠܗ ܚܕ ܛܝܦܐ ܒܢܘܫܝܗܝ ܟܠܕܝܐ، ܠܐ ܝܢܐ ܐܫܘܪܝܐ. ܬܪܝ ܣܦܪ̈ܐ ܡܚܝܐ ܝܢܐ ܒܚܕ ܟܐܦܐ. ܐܝܢܐ ܐܚܢܢ ܓܘ ܩܝܕ ܐܬܘܪ ܐܝܟ ܕܐܡܪܝ ܥܪܒܝܐ، ܒܘܫ ܚܕ ܡܢܕܝ ܥܪܒܝܐ ܕܥܝܪܩ ܐܡܪܝ ܠܗ، ܐܚܢܢ ܝܘܚ نفتح باللبن. ܐܚܢܢ ܟܐ ܚܙܚ ܐܘܦ ܓܘ ܡܣܬܐ ܡܘܠ ܩܘܡܐ. ܘܥܕܬܐ ܕܡܕܢܚܐ ܐܢܐ ܝܕܥܢ، ܘܪܒܐ ܚܬܪܓܡܝ ܠܐܢܐ ܕܥܕܬܐ ܕܡܕܢܚܐ ܐܘܦ ܐܝ ܒܝܕܥܝܐ ܝܘܢ. ܐܗܐ ܗܝܟ ܡܢ ܓܗܐ ܠܐ، ܐܗܐ ܠܘܚܫܐ ܠܐ ܥܒܕܝ ܠܗ ܐܠܢ. This is the last chance. ܗܕܝܐ ܐܗܘܠܬܐ ܕܝܢ ܟܪܣܛܝܢܐ ܪܒܐ ܚܪܒܐ ܝܠܗ ܓܘ ܡܕܢܚܐ. ܢܘܪܐ ܒܠܒܛܐ ܝܠܗ ܘܢܘܚܡܐ ܝܠܗ ܓܘ ܡܕܢܚܐ. ܐܝܢܐ ܥܡ ܟܠ ܕܐܝܢ، ܚܬܪܓܡ ܥܒܕܢܘܟܘܢ. ܫܡܢ ܐܬܘܪܝܐ ܒܬ ܦܝܫܢܐ ܒܬ ܦܐܫ، ܘܒܬ ܕܥܪ ܐܪܥܐ ܕܒܒܘ̈ܬܐ ܬܚܘܬ ܚܕ ܫܡܐ، ܫܡܐ ܐܫܘܪܝܐ. ܦܝܫܬܐ ܝܠܗ ܩܘܒܠܬܐ ܡܢܢ. ܐܝܟ ܐܬܘܪ̈ܝܐ، ܐܝܟ ܐܫܘܪ̈ܝܐ ܒܬ ܕܥܪܚ ܠܐܪܥܐ ܕܒܒܘ̈ܬܐ، ܘܐܝܟ ܥܕܬܐ ܕܡܕܢܚܐ ܦܝܫܢܬܐ ܝܠܗ ܣܒܒ ܥܩܪܗ ܘܐܣܣܗ ܝܢܐ ܓܘ ܨܠܝܚ ܩܛܝܣܦܘܢ. ܬܡܐ ܫܘܬܐܣ ܠܗ ܥܕܬܐ ܕܡܕܢܚܐ. ܠܐ ܓܘ ܪܘܡ. ܐܝܡܢ ܥܕܬܐ ܕܡܕܢܚܐ ܫܘܬܐܣ ܠܗ ܓܘ ܨܠܝܚ ܩܛܝܣܦܘܢ، ܪ̈ܗܘܡܝܐ ܣܓܕܝ ܗܘܘ ܐܦܘܠܘ ܘܕܝܢܐ ܘܠܝܬ ܫܡܢ̈ܐ ܩܝܡܝ̈ܐ ܕܐܝܬ ܠܗܘܢ ܓܘ ܪܘܡ. ܠܐ ܣܓܕܝ ܗܘܘ. ܐܚܢܢ ܝܘܚ ܗܘܐ ܡܫܝܚܝ̈ܐ، ܗܡܢܢ ܡܪܢ ܝܫܘܥ ܡܫܝܚܐ، 150 ܫܢ̈ܐ ܙܘܕܐ ܡܢ ܩܕܡ ܕܐܬܝܐ ܗܘܐ ܪܘܡ ܗܘܝܐ ܩܬܘܠܝܩܝܬܐ. ܡܒܝܘܢܐ ܥܕܢܝ ܦܪܩܐ ܝܠܗ، ܗܕܟܐ ܝܠܗ ܡܒܝܘܢܐ. ܡܘܬܒ ܡܪܚܬܘܟܘܢ ܓܘܢ ܩܐ ܬܡܐ. ܥܡܘ؟ ܟܡܐ ܦܝܫܝ ܥܕܢܐ ܐܢܐ؟ ܗܐ؟ 3 دقيقة؟ Okay. ܡܪܐ ܥܕܢܝ ܦܪܩܐ ܝܠܗ، ܒܝܘܡܬܢ ܐܬܘܪܝܐ. ܚܘܝܕܐ ܕܥܕܬܐ ܕܡܕܢܚܐ ܝܠܗ، ܥܕܬܐ ܕܡܕܢܚܐ ܝܠܗ ܚܘܝܕܬܐ. ܐܢ ܥܕܬܐ ܟܠܕܝܬܐ ܒܥܝܐ ܕܥܪܐ ܠܥܕܬܐ ܕܡܕܢܚܐ، ܪܒܐ ܪܒܐ ܙܚܡܬ ܝܠܗ. ܐܝܢܐ ܦܛܪܝܪܟܐ ܡܘܚܒܐ، ܟܡܪܐ ܪܒܐ ܕܐܬܘܪ، ܪܒܐ ܕܘܙ ܐܡܝܪܗ ܩܐ ܡܪܝ ܠܘܝܣܐܟܘ. ܩܕܡܬܐ ܐܘܡܬܢܐܝܬ ܚܝܕܚ، ܝܥܢܝ ܕܥܪܚ ܠܫܡܢ ܐܫܘܪܝܐ، ܗܪ ܐܝܟ ܥܕܬܐ ܝܥܩܘܒ، ܥܕܬܐ ܐܘܢܓܠܝܬܐ، ܐܝܢܐ ܚܕܐ ܥܕܬܐ ܦܪܝܫܬܐ، ܐܝܢܐ ܐܬܘܪܝܐ ܝܢܐ، ܥܕܬܐ ܦܪܣܒܝܬܪܝܬܐ، ܥܕܬܐ ܫܒܬܝܬܐ، ܐܝܬܠܢ ܥܕܬܐ ܥܬܝܩܬܐ ܕܡܕܢܚܐ، ܕܩܕܝܫܢܘܬܐ ܕܡܪܝ ܐܕܝ، ܐܝܢܐ ܐܬܘܪ̈ܝܐ، ܐܢ ܥܕܬܐ ܦܪܝܫܬܐ، ܐܢ ܟܠܢ ܝܘܚ ܐܬܘܪ̈ܝܐ. ܥܕܬܐ ܟܠܕܝܬܐ ܦܝܫܐ ܩܪܝܬܐ ܥܕܬܐ ܟܠܕܝܬܐ ܕܐܫܘܪ̈ܝܐ، ܡܛܐ ܡܫܦܪ. ܐܝܢܐ ܚܘܝܕܐ ܥܕܬܢܝܐ ܝܠܗ next to impossible. ܣܒܒ ܠܐ ܡܨܝ ܦܠܛܝ ܠܐ ܡܢ ܢܝܪܐ ܕܪܘܡ، ܘܠܐ ܡܨܝ ܛܟܣܐ ܫܚܠܦܝ ܠܗ ܠܛܟܣܐ ܡܕܢܚܝܐ. So، ܐܝܢܐ ܗܝܟ ܠܐ ܝܬܘܢ ܒܠܒܐ. ܣܒܒ ܐܚܢܢ ܓܘ ܩܝܕ ܐܬܘܪ، ܘܐܚܢܢ ܐܬܘܪ̈ܝܐ ܕܝܡܢܚ ܐܬܘܪܝܘܬܢ ܘܐܫܘܪܝܘܬܢ، ܝܘܚ ܚܬܪܓܡ 100 ܩܐ 100. ܩܕ ܐܚܢܢ ܕܗܘܝ ܠܢ ܩܘܝܡܐ ܚܕܬܐ ܐܫܘܪܝܐ ܓܘ ܐܬܪܐ ܕܡܘܠܟܢܐ، ܐܬܪܐ ܕܒܒܘ̈ܬܐ، ܐܬܪܐ ܕܩܘܠܐ. ܗܕܟܐ ܦܝܫܬܐ ܝܠܗ ܐܡܝܪܬܐ ܩܐ ܕܝܢ، ܦܪܘܩܐ ܕܥܠܡܐ ܡܪܢ ܝܫܘܥ ܡܫܝܚܐ، ܗܘ ܕܐܢܐ ܘܐܚܬܘܢ ܟܠܢ ܟܐ ܣܓܕܚ ܐܠܗ. ܩܐ ܒܢܝ̈ ܝܣܪܝܠ ܐܡܝܪܗ: ܬܐ ܙܬܘܢ ܒܛܠܒܐ ܡܢܝ ܢܝܫܢܩܐ؟ ܐܡܝܪܗ: ܢܝܫܢܩܐ ܩܬܘܟܘܢ ܠܐ ܗܘܐ. ܫܒܘܩ ܡܢ ܢܝܫܢܩܐ ܕܝܘܢܢ ܢܒܝܐ. ܐܝ ܒܚܕ ܟܪܘܙܘܬܐ ܕܝܘܢܢ ܢܒܝܐ، ܐܫܘܪܝܐ ܕܥܪ ܠܬܒܟܪܘܬܐ، ܘܗܘܡܢ ܗܘܐ ܐܝܟ ܕܗܡܢ ܗܘܐ ܒܩܕܡܝܬܐ ܒܐܠܗܐ ܐܫܘܪ، ܐܠܗܐ ܕܒܒܘ̈ܬܐ. So ܐܡܝܪܗ: ܢܝܢܘܝ̈ܐ ܒܬ ܩܝܡܝ ܥܡܘܟܘܢ ܒܕܝܘܢ ܝܐ ܐܘܓܚ ܒܝܫܬܐ، ܘܬܘܕܝ ܠܘܟܘܢ ܓܘܢܗܟܪ. ܗܠ ܬܦܩܢ ܒܝܘܟܘܢ ܚܕܐ ܓܗܐ ܐܚܪܬܐ، ܚܝܐ ܠܗ ܐܘܡܬܢ ܐܫܘܪܝܬܐ، ܦܘܫܘܢ ܒܫܠܡܐ.